تبسي عمر يمري تتقى روح أنتي مانس وبروح تعالي وطني بنتي أنا مهرته فقور يسوع كريستوس كما يسألنا تفاسي دينجين وانا يعمل تفاسي تفاسي اسم رخاتي تفاسي يا غير ቅዱስ ገብርኤል በሀገረ ናዝሬት ወይም በቤተ መቅደስ ብለህ ተጸጋ ብለህ ተክብሎች ተፈሶ ተበስሒ ወማርያም ብለህ ተጸጋ እግዚአብሔር ምስላችን ብሩክ አንቲ የማንስ ወቡሩክ ፍርሃትች አሊ ወጠኒ በእንቲአነ ምህረተ ፍቁር ወልድች ኢየሱስ ክርስቶስ የመይሰራናታ ተፈስሒ ድንግል ማርያም ተጸጋ ተፈስሒ ሰናት ማርያም ተጸጋ ይደሎች እንበለህ ተጾነታ ዘወደ እንድመድና ስልሰ ወደታ ቅዱስ ገብርኤል በሀገረ ናዝሬት ወይም በቤተ መቅደስ ይደሎች ተፈሶ ተፈስሒ ወማርያም ተጸጋ እግዚአብሔር ምስላችን ብሩክ አንቲ እማንስ ወቡሩክ ፍርሃትች ባህሪ ወጠኒ በእንቲአነ ምህረተ ፍቁር ወልድች ኢየሱስ ክርስቶስ ከመይሰራናታ ምልዕተ ጸጋ ተፈስሒ እግዚአብሔር ምስሌኪ ሰላማዊ ሰላም ለኪ መንፈሳዊት ርግብ ወንሰግድለኪ ማርያም በሥጋ እሳተ መለኮት ዘጦርኪ መንፈስ ቅዱስ ጸለለኪ ወኃይለ ልዑል አጽንዓኪ ድንግል ኦ ሮሮአነ ልቦና ባእክሙ በጡእ ልብ ንስእለክሙ ስሉስ ቅዱስ ምሕረተክሙ አብነሙ ክሳደ ጸርዕነ በሰይፈክሙ ግዝሙ ወዲበ ርእስነ ካዕበ እዴክሙ ሲሙ ቅድመ ስእልኪ ነው በቃለ ማኅሌት ይብሉ
لمن أنو عالم ولا برات إلو سبحان وكيف وفجل من يستكيد النور عالتي እግዚአብሔር አዋሎ ማርያም በረከት ይምትሃሉ አሜን። ናይድና ቅድስት ድንግል በረከትና ረድኤት ምሳና ይኩን ዓለም ኩሉ ሰላም ይላኸልና ምሕረት ያዘና ወድና ቅድስት ድንግል ማርያም ከአቡነ ተክለ ሃይማኖት ካብ ቅዱሳን ጻድቃን ዛቲ ለስ በረከትና ረድኤት ይኽለና አቡነ ዘበሰማያት አሜን። አቡነ ዘበሰማያት ይትቀደስ ስምከ ትምጻእ መንግሥትከ ወኩን ፈቃድከ በከመ በሰማይ ከማሁ በምድር ሲሳየነ ዘለለ ዕለትነ ሀበነ ዮም ህድግ ለነ ኅድግነ ዘአብሰ ለነ ኢታብአነ እግዚኦ ውስተ መልሰት አላ አድኅነነ ወባልሐነ ኩሉ እኩይ እስመ ዘአክል ይእቲ መንግሥተ ኃይለ ወስብሐት ለዓለሙ አሜን። በሰላመ ቅዱስ ገብርኤል መልአክ ወእግዝእትየ ማርያም ሰላም ለኪ ድንግል ወለኪ ወድንግል በሥጋኪ እግዚአብሔር ጸባኦት ሰላም ለኪ ብሩክቲ አንቲ እምአንስት ወብሩክ ፍሬ ከርሥኪ ተፈሥሒ ፍሥሕት ወማርያም ምልዕተ እግዚአብሔር ምስሌኪ ሰአል ወጸልይ ምህረት ወእንታነ ሀፍቁር ወልድኪ ኢየሱስ ክርስቶስ ከመ ይስረይ ለነ ኃጣውኢነ በስመ አብ ወወልድ ወመንፈስ ቅዱስ አሐዱ አምላክ ስሙ ነግረኩም አኀዊሁ ቁርአን ወልደ ቤተ ክርስቲያን እግዚአብሔር ይባረክሙ ወያብራ አዕይንተ አልባቢክሙ ለሰማያት አምሬሃ ለእግዝእትነ ቅድስት ድንግል ማርያም ወላዲተ አምላክ ዘኢይክሉ ሰማያውያን ወምድራውያን ፈጽሞ ውዳሴሃ ጾረታ ወረከታ ወምሕረተ ፍቁር ወልዳ ይሃሉ ስለ ኩልነ ህዝበ ክርስቲያን ሰማዕያን ወአንባቢ ለዓለመ ዓለም እምቅድመ ተአምሪት ነብር ወይስሙ ህዝብ በእዝነ ልቡና ስምዑ በአይዛኒክሙ ወአንብሩ በልብክሙ እበያ ወክብራ ወውዳሴሃ ለእግዝእትነ ማርያም ዘበዕብራይስጥ ማርያም ማርያም ብሂል መርኅ ለመንግሥተ ሰማያት እግዝእትነ ማርያም ነበረት ዓለም በሊለ አምላክ በእንተ እግዝእትነ ማርያም ተገብረ ኩሉ ዓለም በእንተ እግዝእትነ ማርያም ተፈጥሮ አዳም ወሔዋን ወሕይወቴ ቤላ አዳም ለብሲቱ እግዝእትነ ማርያም ከመ ትወፅእ እግዝእትነ ማርያም ሀብቄሁ ወእምከርሰ ብእሲቱ እምይክርታስ ዘይጸውሮ ለእበየ እግዝእትነ ማርያም ዘእጽወተ ጥበብ ኩሉ አይ እዝን ዘይክል ሰሚዖቶ ወአይ ልብ ዘይክል አእምሮቶ ወአይ ህሊና ዘይክል ሀሌቶ ወአውጽኦቶ ወአይ ትምስል ተነግረኩም መጠነ ትግለነ እግዝእትነ ማርያም ተነግረት ከአዳም እስከ አብርሃም ወማብርሃም እስከ ሙሴ ወእስከ ዳዊት ወልደ እሴይ በውእቱ አምሳል አስተርአየት ወስሮ ወልደታ ለእግዝእትነ ቅድስት ድንግል ማርያም ወላዲተ አምላክ እምቤተ ዳዊት ንጉሥ መንገለ አውሃ ወእምቤተ አሮን ካህን መንገለ እማ ስመ አውሃ ኢያቄም ወስመ ወላዲታ ሐና ለመኑ ተወወት ለድንግል ወዲና ወለደ ሰብእ ለመላእክቲ ተክብሮሙ ድንጋሌ ህሊና እስመ አበሱ በክቶት ወረዱ ምድር ሞዓል ዘቀዳሚ መኑ ከመ እግዝእትነ ማርያም ዘኮነ ምዕራፍ ወመኑ ከመ እግዝእትነ ማርያም ዘኮነ ማኅደረ ወልድ ወመኑ ከመ እግዝእትነ ማርያም ዘኮነ ቤተ ለመንፈስ ቅዱስ ይትካሃሎኑ ነቢር ለሰብእ ዘእንበለ ኃጢአት አልቦ ዘጾረ እሳቶ አልቦ ዘይግብር ኃጢአት ዘእንበለ እግዝእትነ ማርያም ባሕቲታ እግዝእትነ ማርያም ትነጽእ መላእክት እግዝእትነ ማርያም ተአብም ኩሉ ፍጥረት ህሊናሃ ለእግዝእትነ ማርያም ህሊና አምላክ ወኩሉ መልክዓ ለእግዝእትነ ማርያም መልክዓ አምላክ እግዝእትነ ማርያም ቀጽሮተ ለአምላክ በንጽሕና እግዝእትነ ማርያም ኮረቶ ለአምላክ ማኅደረ ፍስሐ እግዝእትነ ማርያም ንግሥት ወለደቶ ለአምላክ በድንግልና እግዝእትነ ማርያም ንግሥት በነቢያት እግዝእትነ ማርያም ሰብእት በሐዋርያት እግዝእትነ ማርያም ቅድስት በልሳነ ኩሉ ፍጥረት አክብሩ ወአክብሩ ኩልክሙ ወልደ ቤተ ክርስቲያን እስመ ይእቲ ቤዛክሙ ለኃጥአን ወወሃቢተ ጸጋ ይእቲ ለዘይትረአካ ሰናየ ምልዕተ ተአምኑ ወበኩሉ ልበክሙ ዘይትናፍቁ እስመ ይእቲ መድኃኒትክሙ ወቅድመ ሰላም ስግዱ ዘይሰገደ ላቲ ይደምሰስ እምቋሙ ወይታወቅ ዘበስሙ ወይገሉ መላእክተ ሰማይ ኩሎሙ አሜን ወአሜን። ዘከመ ይደሉ ሰጂድ ለማርያም እሰግድ ለኪ እሰግድ ለኪ እሰግድ ለኪ ወእውየድሰኪ ወእግዝእቴ ማርያም በከመ ወደሰኪ ዮሐንስ አፈወርቅ በድርሳኑ ዘይብል ተፈሥሒ ወእግዝእቴ ማርያም ቅድስት ድንግል ዘተሰገወ እምኔኪ እግዚአብሔር ቃል ወወፅአ እምኔኪ ተፈሥሒ ወእግዝእቴ ማርያም ቅድስት ድንግል ዘወፅአ እምኔኪ ኖላዊ ኄር ዘወአፋር ዘአምስቶ ለትክል ቅዱስ ወወርቅ ወጸሮ ዲበ ከብቱ ተፈሥሒ ወእግዝእቴ ማርያም ቅድስት ድንግል እንተ ብእሲ ተበዝከ ማእሰረ ሔዋን ማእመኒን ተገረታ እግዚአብሔር ውስተ ደም ተፈሥሒ ወእግዝእቴ ማርያም ቅድስት ድንግል ምድር ቅድስት እንተበጻሕኪ እግዚአብሔር ዘይጽአን በደመና ብሩህ ወአውሥእትኪ ተፈሥሒ ወእግዝእቴ ማርያም ቅድስት ድንግል ዘአስተርአየ እምኔኪ እግዚአብሔር ቃል ዘያዕርፍ በቅዱሳኒሁ ተፈሥሒ ወእግዝእቴ ማርያም ቅድስት ድንግል ዘሰምረ ብኪ እግዚአብሔር ወለድኪ ቃል ዘተሰቅለቱ ምስራሁ ወመንፈስ ቅዱስ ተፈሥሒ ወእግዝእቴ ማርያም ቅድስት ድንግል እሙሃን ለሐዋርያው አነ ተፈሥሒ ወእግዝእቴ ማርያም ቅድስት ድንግል ዘወለድኪ ለአማኑኤል ዘአቀመ የተመንግልና ጀበለምስና እምድኅረ ልደቱ ሰላም ለኪ ወእግዝእቴ ማርያም ቅድስት ድንግል እንተ ወለድኪ አምላከ እንዘይትነሥእ መሠረተ ማኅፀንኪ ሰላም ለኪ ወእግዝእቴ ማርያም ቅድስት ድንግል እንተ ወለድኪ ንጉሠ እንዘ ኢይትረሀብ ወእንዘ ኢይትወለድ አንቀጸ ማኅተመ ድንግልናኪ ወተሰምኪ እምነ ወአመተ ብእለተ መድኃኒነ ቅዱስ ሰላም ለኪ ወእግዝእቴ ማርያም ቅድስት ድንግል እስመ ረከብኪ ሞገሰ እግዚአብሔር እምድኅ ሰአሊ ወጸልዪ በእንቲአነ ምሕረተ ወፍቁር ወልድኪ ኢየሱስ ክርስቶስ ከመ ይስረይ ለነ ኃጣውኢነ ተአምሪሃ ለእግዝእትነ ቅድስት ድንግል ማርያም ወላዲተ አምላክ ጸሎታ ወበረከታ ወምሕረተ ፍቁር ወልዳ ይሃሉ ምስለ ኩልነ ህዝበ ክርስቲያን ሰማዕያን ወአንባቢ ወይቀባ ለማኅበረ ለሀገሪቱና ሀገረ እግዚአብሔር ወይቀባ ለማኅበረ ለማኅበረ ቅድስት ሥላሴ ወይቀቦሙ ለኩሎሙ ሊቃነ ጳጳሳት ኤጲስቆጶሳት ቀሳውስት ወዲያቆናት ወኩሉ
ካህኑ ታይረም ነሳት አግብርት ያው አይማቲያ ነው ሰገብራ ወንደ ገብርኤል ወንደ ሚካኤል ገብረ መስቀል ነሳት አይማቲያ ወለተ ማርያም ወለተ ሊባኖስ ወለተ ሕይወት ለዓለም ዓለም አሜን። ስሙዑ ህዝበ ክርስቲያን ከመናይክሙ ዘንተ ተአምረ አብየ ወመድመ ዘተገብረ በቤተ ክርስቲያና በቤተ ክርስቲያን እግዝእትነ ቅድስት ድንግል ማርያም ዘደብረ ምጥማቅ በባሕቲ ዕለት እንዘጉአኑ ቤተ ክርስቲያን ዘደብረ ምጥማቅ በዓለ ይዞሩ ክርስቲያን ወንጉሰ አፍረንጅ ወንጉሰ ሮም ወሶርያ ወማሮም በከመ ልማዶሙ አመት አስተሪ ሎሙ እግዝእትነ ማርያም ውስተ ደብረ ምጥማቅ ሎሙ ስእሉ ሀቢሃ እንዘ ይብሉ አምጽኢ ለነ እገሪሃ ሰማዕተ አው ጻድቀ አው ነቢይ ወኩሎ ዘበቀሉ እስከ አርኮሙ ወዘመዶሙ ወትገብር ሎሙ ፍጡነ ከመ ቅጽበተ ዓይን በከመ ሰአሉ ዋለ ድንግል ወአሐዱ ሊቀ ጳጳሳት እምያይቁ አብያን ይቤሎሙ ለጉባኤ ግበሩ ጸሎተ ዮም ከመ ተአምጽእ ለነ አዳምሃ አበ ኩልነ ዘምስለ እምነ ሔዋን እስመ እሙንቱ ለዮም አስራ ወፍጥረተ እጓለ እመሕያው ወሊቀ ጳጳሳት አንሳ ይብስ ሰማይ ወሰብሐ እደዊሁ ወይቤ በውእተ ልብ ኦ እግዝእትየ ቅድስት ድንግል በክሌ ማርያም ወላዲተ አምላክ መስተሳሂት ወሰማይት ለለ ያስተወቁ ሀቤኪ ስእለኪ ወእትሜነ እብነ ሄሩትኪ ኦ ሰማይት ወፈቅድ አዳምሃ ከመ ታሪክነ አኮኑ ይገሉ ኩሉ ህዝብ ወይትሜነዩ እማእከሌነ ለእመ ታርየነ አዳምሃ አቡነ ወሔዋንሃ እምኩልነ ወሰው አስተውቃ ለድንግል ውእቱ ሊቀ ጳጳሳት አምጽአቶሙ ለአዳም ወለሔዋን አብኮዝ አምጽአቶሙ ለአዳም ለእሉ አስራው ፍጥረተ እጓለ እመሕያው ለባሕቲቶሙ ዳይሙ አምጽአቶሙ አብርሃምሃ ይስሐቅሃ ወያዕቆብሃ አርእስተ አበው ወመጹ ኩሎሙ አሰርቱ ወአምስቱ ነቢያት አሰርቱ ወክልኤቱ ሐዋርያት ወዳዊት ንጉሥ ምስለ መሰንቆሁ ሙሴን ዘይጸውር ኤሁደ ወሰዋርዮሙ ለአዳም ወለሔዋን እሉ ጉቡአን ሕዝብ አኀዙ ይበልዎሙ በሉ አንቱሙ ዘአረብክምዎ ለልዑል እግዚአብሔር ወተአደብክሙ ትእዛዞ ለበሊያህ ዕፅ ወአርሃቅክሙ እምገነተ ተድላ ኦ አዳም ምንተ ኑ ረሰይናከ ዘአምጻእከ ፍትሐ ሞት ላዕሌነ ኦ አዳም ምንተ ኑ ረሰይናከ ዘያህደገነ ንብአ ወንርአያ ለማኅደረ ሕይወት ኦ ሔዋን ምንተ ኑ ረሰይናኪ ዘሰረኪ ወወላይኪ ዘኢተአዘዘ ለኪ ወንትአሃዝ በእዳሁ ወሶይሃ አነኑ ርእሶሙ አዳም ወሔዋን ወውእዘ አንበ በአዕይንቲሆሙ ወእግዝእትነሰ ሐሰሰት ወኢዘ አንብኦሙ በአጻብዕቲሃ ወሶይሃ መጻቃን እመልዕልተ ቀመራነ ቤተ ክርስቲያን እንዘ ይብል አንቱም ህዝበ ክርስቲያን አኳ ዘይትካሃል ዘከመዝ ትብሉ ላዕለ ወላድያንክሙ እስመ እሙንቱ አስራ ወጉንደ ዕፅ ዘፍጥረተ እጓለ እመሕያው ወአንቱም አይጹቂሁ ለዕፅ ወአዲ ይቤ መፍትታት ይችል ቃለ ጹመ ወነገረ ጽብሉት ላዕለ ወላድያኒከ ወውእቱ ጊዜ ሆነ አብይ ድንጋጤ ማእከለ ጉባኤ ህዝበ ውስተ ቤተ ክርስቲያን ዘደብረ ምጥማቅ ወወድቁ በገጾሙ ይቤሉ ኦ አዳም ወሔዋን አቦቼ ዘይትካሃል ኪያክሙ ንጻል ዘእንበለ ተአድወትነ አንቱምሰ በአማን ድዑናን አንቱሙ ወወይኩሙ ሀበ ዘቀዳሚ ርስትኩሙ ዘእንበለ ክልአት በደመ ዚአሁ በዘተቤዘዋክሙ ወለነኒ ለአመነ በዋሕድ ወልድክሙ ይክፈለነ ርስተ ምስሌክሙ እስመ በአማን ንሕነ አርአያክሙ ወአምሳሊክሙ ወይእዜሰ ንብል ሰላም ለኪ ኦ ቅድስት ድንግል ሰማያዊት ሰማዕተ ኩሉ ስእለት እስመ አስተርአይክነ አዳምሃ ወሔዋንሃ አስራ ወኩሉ ፍጥረተ እጓለ እመሕያው በዘሰአልነ ሀቤኪ ወበእንተዝ ንዌድሰኪ ወነአብየኪ እስመ በአማን ካህሊት አንቲ ላዕለ ኩሉ ግን ወይእቲ ቅድስት ድንግል ማርያም ባረከቶሙ ለእሉ ጉባኤን ሕዝብ ወዐርገት ውስተ ሰማይ በዐቢይ ክብር ለእሉ ቅዱሳን ወሙግዚእ ገቡ ወአትዉ ብሔሮሙ በፍስሓ እንዘ ይሴብሕዎ ለእግዚአብሔር ወያብቁ ዋለ በጊዜ ማርያም ወላዲተ አምላክ ጸሎታ ወበረከታ ወምሕረተ ፍቁር ወልዳ ይሃሉ ምስለ ኩሉ ሕዝበ ክርስቲያን ሰማዕያን ወአንበቤ ለዓለመ ዓለም አሜን አሜን። ሃሌሉያ በበዛይሮትኪ ማርያም አድኅነነ በተአምርኪ ባዛዚትነ ማኅፀን ወኃይለ ውርደትነ እምርሳን ለማኅፀንኪ ተጾረ ብሌሟን ሕፃን ኦ ማርያም ተስፋ ለኩሳን በጊዜ ጸሎት ወጣን ወበጊዜ ቅዱስ ቁርባን ለናዘዘት ወላዲተ አምላክ ማርያም እንበለ ሰብእሰ ወኑከሪ በይነ ዘአቅረብኩ ኩለችን ሲሰቃለ ዳሄ በትእቴሙ በረከተ አብርቱ መዓዛ ከርቤ ለነዳህ ብእሲ ወነዘረከ ምናቤ
وبتأمل ولدك كل هذا كأدنى خلق تسلم الماريام تلقى بركة ردي السلام تغري عبدنا سلام معتب لنا أجرنا سلام يودنا أو نزل السماء آمين. ونزل السماء تتقدس منك تمسح كم سماء كم هو وبالها قبل قسم ذاكرة من قسال آمين. وسلام قدوس جبريل ملاك واستمر سلام ودين قرأت من سلام ኢየሱስ ክርስቶስ እሰይ ወትረዘይበቶ ኢየሱስ ክርስቶስ ጽዋዐ መድኃኒት ለዘይጸሞ ከመ ይባርኩነ ይፈኖ አርዳኦ ለፀባይነ ወላሁ ነቢዩ ዛት ወይለ ኢየሱስ ክርስቶስ ዛትዩ ምስሌሁ መስቀለ ሞቱ ቅድሜሁ አዘግተ ወይኔሁ ቁርባነ አምልኮ ስጋሁ ያብአነ ቤተ ምዕራፉ ሰደብተራሁ አሜጋቡ ለምሳስርጉ አማረው ለህብስተ ሥጋ ሲያሰዮ ለነጋደምከን ሰርቦ ኢየሱስ ክርስቶስ በገዘ ቀራንዮ ለላይ ገጽ ከነትመኔ ከምንራእዮ ዘዚያ ሱራት ለስለት ነደዮ ለሕማሙ ሞትከ ለቁስጥናጥዮ ለጥርሐ ሥጋ ዘግቦ ለነጋደምከ ንረዌ ኢየሱስ ክርስቶስ በገዘ ቀራንዮ ኢየሱስ ክርስቶስ በገዘ ቀራንዮ አይሁዳዊ ካሊ አሜነ ሥላሴ ዛሉ የተወልደ ማርያም የለተ እመሁ አይኩራት አለ ተአምሮ መንክር ዘገብረ እግዚእ ነው አምላክ ነው መድኃኒነ ኢየሱስ ክርስቶስ ጻድቅ ወምሕረቱ ያሉ ምስለ ኩሉ ሕዝበ ክርስቲያን ሰማያት ነው ለዓለመ ዓለም ወእምድኅረ ኮኖ እግዚእ ኢየሱስ ሰብዓተ ክረምተ ለአከቶ እሙ እግዝእትነ ቅድስት ድንግል በክልኤ ማርያም ወላዲተ አምላክ ከመ ይቅዳሕ ማየ ወንዘ ይትጋቡ በኩኖት ተሰብረ ቀሱት ወሰፋ እግዚእ ኢየሱስ ክዳኖ ዘለብሰ ወአቆረ ቦቱ ማየ ወሰደ ሀበሙ ወአንክረት እግዝእትነ ቅድስት ድንግል በክልኤ ማርያም ወላዲተ አምላክ ወዘንተ ኩሎ ተዐቅብ ውስተ ልባ ዘርእየት ወእምዝ አከለ እግዚእ ኢየሱስ ከክርስቶስ ዘሰመንቱ ክረምቱ ይወስየት ወዮሴፍ ተጠራዊ ውእቱ ወአልቦ ባዕድ ዘይገብር ዘእንበለ አርዑት ወዱግር ወእርፍ ወወሰደ ለቱ ብእሲ ዘይትቀነይ ወሐፀሮ አሃዱ ሰርዌ ወይቤሎ እግዚእ ኢየሱስ አውሩ አባ አርየኒ ዘይሐፅር ወአሃዘ እግዚእ ኢየሱስ አምጣኖ ለዘይሐፅር ወወሰኮ አስተራትኦ ለውእቱ ዱግር ወይቤሎ ወአርአዮ ለአቡሁ ወይቤሎ ከመዝኑ ትፈቅድ እግበርቼ ወሰወርዮ ዮሴፍ ከመለባዊ ውእቱ ፈቀደ ይትመሃር ወይንበር ጽኑዓ
وهو يوسف وصلوا لإجزي يسوس على ممر ويبيرا ممر بل عرفها وراجم بيطا ويبيرا إجزي يسوس نقرني من توتو عرفها ويبيطا وتم أو ممر وزوتو إجزيها ودك ممر وموت وأجزي يسوس على ماريو وأزدوز يوسو ماريو كما يموت موز على الجموس هل وهل كان ممر ويبيرا يوسف عبني ليدا كما محر على بدبوت وانا اجزي يسوس وابيت تمرت ورسع مصحف وانبب اجزي يسوس وكذا دا وتناገረ በመንፈስ እስከ ወድቀ መምህሩ በድንጋጤ ውስጥ ምድር ዋስተውቆ ወተጋቡ የብዙሃን ጸሩ ወተናገሩ እስኪያነክሩ ሁሉም ሁሉ ይነክሩ ወሰማይ ዮሴፍ ወረሰ እስመ መሰሎ ዘይቀትሉ ወለህፃን ወይቤለው እቱ መምህር ለዮሴፍ አኮረድ አዝዋክኒ አንተ አላ መምህር ውጡ ونسوا يوسف لإجزي يسوع وأعطوه بيتهم وابن رزق فنوا يوسف ليعيقوب ولدوا يستجاب حصرا وإجزي يسوع ورا مثله وإن يستجاب حصرا نسوا عربي مثل اليهود ليعيقوب ومثله وعلوا إن كذا جبر إجزي يسوع بعد ذلك نزلها اليهود على نسوا وعيوا وعربي مثلني متسويها سهلوا ومراتوا يحب آمين أنتما أسألا كنا مثل لما إيسوس كريستوس انتي أحسن معياتون يتوقعوا بنتي عيات مرات كبرت وتسيطرت عنين بخيل مراتك يسوس عبدنا نتعبس قاونا سواتك يسوس باقى كله سواتك يسوس كدس قاونا سواتك يسوس ربان الدس سبحانك يسوع زيد السار نبوس سبحانك على من كثير لنا خمك راسك خمك رانا نسيت لنا الصوار خاص تقدس مع أنت ولنا سلام مع أنت ولنا صنعنا يقولوا ربنا يحضر لنا خمس أربع أو نتكلم عمله كما بدنا خلق بس لندل بعدين بركة لدي فرنا أو نزل سمعت آمين أولاد السماء توفي فادي وكل سماء وحكم درسين سألنا يوم هدك لنا بسعين وتبانا من الدين كذا بسلني وبرهنا من كل قسمة أركض أيديهم بسلام قدوس جبريل من أقدر جمرة سلام لجدين المدينة وروكت أنت ما نسوبر كده كرسي كفاس ستمارا متسكا እግዚአብሔር ስለች ሰዓል ወሰለም ረተበንቲ አና ሀብ ከሮልጭ ኢየሱስ ክርስቶስ ከመ ኢየስራኤልን ሀጣውነ ተማህፀነች አሜን ተማሰልኛንች አሜን ጸጋቲ
ይትቀደስ ስምከ ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ በምድር ሲሳየነ ዘለለዕለትነ ሀበነ ዮም ህድግ ለነ አበሳይነ ወጌጋየነ ከመ ንሕነኒ ንህድግ ለዘአበሰ ለነ ኢታብአነ እግዚኦ ውስተ መንሱት አላ አድኅነነ ወባልሐነ እምኩሉ እስመ ዚአከ ይእቲ መንግሥት ኃይል ወስብሐት ለዓለመ ዓለም አሜን። በሰላመ ቅዱስ ገብርኤል መልአከ ብጽዕት የማርያም ሰላም ለኪ ድንግል በድነኪ ወድንግል በሥጋኪ እግዚአብሔር ጸባኦት ሰላም ለኪ ወረብን ቢሆን ሰው በከርስኪ ተንታሲ ብጽዕት የማርያም ጸጋ እግዚአብሔር ምስለኪ ሰአሊ ወጸልይ ምህረተ በእንቲአነ ፍቅር ወልድኪ ኢየሱስ ክርስቶስ ከመ ኢይስራኤል ኃጣውኢነ ተማኅፀነች አሜን። ተማኅፀን ኪዳንቺ አሜን። ሰአሊ ለነ ማርያም ምሕረተ
በአምላካዊ ሀውቅሙ ቅድሚ ሀው ሜላ ተበስኢ ወማርያም ተጠጋ እግዚአብሔር ምስለኪ ሩካንቲ የማን ፍሬ ከርስኪ ወጸልይ በእንቲአነ ምህረተ አፈቀር ወልድኪ ኢየሱስ ክርስቶስ ዘንሰ አምላክ ለዘተ ለሙላና ከቅዱሳን ወላዋሪያት ከቅዱሳን ሰማያት ወዛር ቀን በተወራ ያንተም ዘተ ወይ ወፈተ ወይ ስሙን አንተም ዘተሰሙ ወይ ሰሞነኩም ሰብዛታ ይንኩም ለሪያ ወአይዛሪኩም ለሰማዕ ወከማሁም ረሰነ ለወረ ከማሁም ረሰነ ለወረ ንስማ ወንግር ቃል ወንጌል ከቅዱስ በጸሎተ ሙለ ቅዱሳን ጸል መዝሙር 35 ቁጽሪ 7 በብርሃንከ ንርአይ ብርሃነ ስፋህ ምህረተከ እግዚኦ ላዕለ እለ ይአምሩከ ወጽድቀከኒ ለሩትዓነ ልብ በብርሃን تذكر كان يرجو الله سبحانه كما ذكروا من جهة رسول واسوا وتنزل عن ما يفوق جاري عنا كلنا لك لنا ما يفهم ولا يعني بتنفوق سمسمع روتي وتكلنا وتشفى كلنا ولا هي كلنا ومنسي كلنا ولا كان أرجع أبوتي تسكار بعد ما عاد ببرهان كان
ማርቆስ ወንጌል ምዕራፍ 10 ካብ ቁጽሪ 46 እስከ መጨረሻ ከምዚ ይብል ኢየሱስ ንዕውር በርጤሜዎስ ከም ዘሕወዮ بأنت أقول برطيميوس وهو إياريهو ووزيهو إياريهو وعردايوني مسليهو وسرني بزوها وحلوت إميوس ولد برطيميوس أقول ينبر واستفنات ويسير وسميهو كما يسوس نازراوي وطو كرها ويبي تساعدني يسوس ولد داويد وقصته بزوهان كما يارمن وعذر فذك ريها ويبي ولد داويد تساعدني وقام يسوس وعزز يسوه لو أتوا أول وطوعوا
ويبيلو إمن وتنس ويسوى أكليك وتنسى وجدفة لوصو ومسح على إكزي يسوس وأوصى إكزي يسوس ويبيلو أنت تفكر إكبر لك ويبيلو وأتو أبور ربوني كما أنا ويبيلو إكزي يسوس هور هايمان تكا أهيا وتكا وريه سويها وتلوه بقنوت زوو إذن سميع ليسمع تساهل كذيو مدرك هللويا عيتي مريم إننا وأمو ليزينا سعري بنتي أنا دمنا بروح ذاك الليلام بسلام تلاقينا ويبينا تفاسير سويت بروك أنت مانس ومن ما تكبتنا أريان يا إيتي مريم من وأمه لذينا صار بنت أنا دمنا بروح ذاك الليل ملاك بسلام تلاقينا ويبينا تبسي بزيت برد الإيمان سلام أول ومن رزق وفكر على جزتنا ما لم نقول واتعمل ونقول مسكر وافضل ديت وترجي حكم ما يكلي وما يكلي كلكم معه إغزيو مارن كرسو إغزيو مارن كرسو إغزيو مارن كرسو إغزيو مارن كرسو ويقبل حقرتنا እግዚአብሔር ويقبل ማህበርና ማህበር ቅድስናት ويقبل ለኩል ክርስቲያን ወይሩ ነሳት አዊን ዋሃቲነ ለዓለም ዓለም ኃጢአት የደምሰስ ነፍስ የቅድስ ዘላለም ንጉሥ እግዚአብሔር ይፍታው ከምና ሰርተ ኃጢአትኩም እዶ
አሜን ወአሜን በይኩን በይኩን My
ይትመነደው ታድህን ወለለበውን በጸጋት ይሁን ወለለበዋከት ሱራቱ ምስለ ሙት የሉ ዘማይሰራ ሞት ፈታነ ዘለምስና ወለዲዋን ያልከው ወለጣው ሙስቆዲ ባለ ሁሉ ማለት ይያሰሰደ ምንን ለለወጡ ተወከለ ዘለያቱ ሐዋርያት አይኮተ ከበውጭ ከቅዱስ ጊዮርጊስ ሲባካ ከበለቡ ወደ ፍቅራይ ማደረ ነው እንዘ ነገር ግን በቃረካ ሀብንን ወርበተ ሁሉ ዚህ ብረት ታውቁ ሳን ዋገን መቆነ ነው ህዝብ ለዳው ወመሬቶ እስመዚያ ከመንግስት ብሩ ያምላክ ነው ስብሐት ነው ሁሉ ምድር ዓለም የዜሩ ዘተ ዓለም ወለ ትውልድ ዘኢያ مثل منفس وتلزم اليوم يلو زي قانون لزفران وراسو لنسم كل مدينة كل يعمل ومن مدينة يفتن وزن لمثال يوت وتلزم قانون يسمى لأن فاكن سيو زي نقر برهان وتسرى وتسمى سبع اسماء تبعي ذلك كان من ايتو ذلك يا رسمان سلك يا من بتكون على أقدم قال يقاري من أيت أو كل صرب عالم تراري عالم زرت من واي من روما عالم كل مسالم تفنوا زي ما زي نسبوا زي تربوا من بس زي أسري زي ناس سبحان من كرسنو كون تزنتو نهنا أقول زي كانوا يدسك زيو جلس لك كسران هذا كتايم ينسك
ጸጋሁ ለእግዚአብሔር የሃሎ መለክሙ ምስለ መንፈስከ ፍትዎ ለአምላክነ ራቶ ሄደሎ ወለከላም ዘይማስብ መድኃኒነ ነፍሰ መሰረተ ጥባት አቃቢ አልባብን ዘንድ ውሳኔን አውራክ ወሰመተ ህሊና ለበዚያ ከአይምሮ ከለልክና አንተ ተተወለ ምስና በሲያላን ከመመስከሩ ዋድ ከዋድ በዘይ ባጋዝ ማሪ ሲቦካ ያቀዋት ዛለም ተጀከም ቅድመ ዓለም ነው የተገበረ የተገበረ ቃል ዘተሪ መስጋር መድኃኒት ምደሰ ወልድ ከፈቁሩ ከዛ ጋር ከዛ ምን ብነውዳት ወላይ ወለ ነፍስ አርከ وأنت فقر والدك إن إياه زبط لك سبعات አሜን አትላብ ስብሐት ለወልድ ስብሐት ለመንፈስ ቅዱስ ለዛን በሆነም ሁሉ ይለልዎ መላክ ቅዱስ አትላብ ስብሐት ለወልድ ስብሐት ለመንፈስ ቅዱስ ለዘፈወሱነ እምደዌ ጽኑ ወሕማም ይለልዎ መላክ አትላብ ስብሐት ለወልድ ስብሐት ለመንፈስ ቅዱስ ለዘአውጽኡነ እስከ ዛቲ ማዕርግ ወምቁዋም ይለልዎ መላክ ለመንፈስ ቅዱስ ስብሐት ለእግዝእትነ ማርያም ድንግል ወላዲተ አምላክ ስብሕት በአርያም ይለልዎ ለማርያም ማርያም ስብሐት ለመስቀለ እግዚእነ ወአምላክነ ወመድኃኒነ ኢየሱስ ክርስቶስ ዕፀ ፍቅር ወሰላም ይለልዎ ለመስቀለ ኢየሱስ ክርስቶስ ወሰላም በኪዳነ ቃል ስብሐት ወክብር ለስሉስ ቅዱስ አብ ወወልድ ወመንፈስ ቅዱስ ሪ ኩሉ ጊዜ ይዜን ወዘልፈኒ ወለዓለመ ዓለም አሜን። በኪዳነ ቃሉ በሕገ ወንጌሉ በሐጽረ መስቀሉ በአማኑኤል ስሙ በማርያም እሙ በቅድስት ቤተ ክርስቲያኑ በጊዮርጊስ ቅወተ ደሙ ተክለ ሃይማኖት በራሱ መሃርኩ ሰረይኩ ይበለና ዓለም ኩሉ ምሕረቱ ይላኸልና አውቁና ሃይማኖት ጻድቅ ከወደደ ካብ ቅድስት ድንግል ማርያም ካብ ቅዱሳን ጻድቃነ ዛቲ ዕለት በረከት ረድኤት ይፍጠረና ስምኩም ዝጸውዐ ذكركم زدولكم حلالكم يبزولن بقال كدانهم يحلونا ملائكة بصراحة عليهم حوريات بأطراف عالم سمايتا كان بقدام تزنم عملاقنا زيابير دعنا اللهم بمقار بهيمانوت بفقر بسلام يسمعنا بزعرات زي بصلاة بحصونا زولنا دمو عملاقنا زيابير صلاتنا سدتنا لمرانا تقبلوا زحمومين حال الناس تعصور يفتح لنا وسدت أمنكرها صبابا زلوا سلام برديت حلو يبلسلنا زموتو جنة من سمايات وارسلنا نفسكورو ولجبريل نفسكورو ولميكائيل نفسكورو ومسكن نفس عمود ولدت هيوت ولدت ليبانوس ولدت ماريا عمتر هو جنة وهذا نتفارس في جنة من سمايات وارسلنا عالم كل محرس إلى آخرنا لما عبد يقولنا أو نزل سمايات نمن
آمين. أبونا ዘበሰማያት ይትቀደስ ስምከ ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ በምድር ሲሳየነ ዘለለዕለትነ ሀበነ ዮም ህድግ ለነ አበሳነ ወጌጋየነ ንህድግ ለዘአበሰ ለነ ኢታብአነ እግዚኦ ውስተ መንሱት አላ አድኅነነ ወባልሐነ እምኩሉ እስመ ዚአከ ይእቲ መንግሥት ኃይል ወስብሐት ክቡር ለዓለመ ዓለም አሜን። በሰላመ ቅዱስ ገብርኤል መልአከ እግዝእትየ ማርያም ሰላም ለኪ ድንግል በህሊናኪ ወድንግል በሥጋኪ እግዚአብሔር ጸባኦት ሰላም ለኪ ቡሩክት አንቲ እምአንስቶ ወቡሩክ ፍሬ ከርሥኪ ተፈሥሒ ፍሥሕተ ማርያም ንትጸጋ እግዚአብሔር ምስለኪ ሰአሊ ወጸልይ ምሕረተ በእንቲአነ ሀብ ፍቁር ወልድኪ ኢየሱስ ክርስቶስ ከመ ይስረይ ለነ ኃጣውኢነ ተማኅፀነ ውጫሜን ተማኅፀነ ከአንቺ አሜን። ይፍታሕ ወይስረይ ያንጽሕ ቅዱስ ጊዜነ አምላክነ ወመድኃኒነ ኢየሱስ ክርስቶስ ሊቀ ካህናት ሠራይ ኃጢአት ደምሳሴ አበሳ ብዙኃን ሥልጣነ ዘወሀቦሙ ለአበዊነ ሐዋርያት ወለአበዊነ ሊቃነ ጳጳሳት ወለአበዊነ ጳጳሳት ወለአበዊነ ኤጲስቆጶሳት ወለአበዊነ ቀሳውስት አንትሙ አግብርተ እግዚአብሔር ወአይማተ እግዚአብሔር እድ ወአንስት አይሩ ሕፃናት ደናግል ወመነኮሳት ቤራት ወባለማውታ በበስመክሙ በበስመክን ኮኑ ኮና ፍቱሐነ ወንጹሐነ ይረሴኑ ይረሴክሙ ይረሴኑ ይረሴክሙ ወንኩን ልዋለ ለመንግሥተ ሰማያት በአፉሁ ለመንፈስ ቅዱስ እግዚኦ መሐረነ ክርስቶስ ንበል 12 ጊዜ እግዚኦ መሐረነ ክርስቶስ የማረነ ክርስቶስ የማረነ ክርስቶስ የማረነ ክርስቶስ የማረነ ክርስቶስ የማረነ ክርስቶስ የማረነ ክርስቶስ እግዚኦ መሐረነ ክርስቶስ የማረነ ክርስቶስ የማረነ ክርስቶስ ብዝሓለፈ ምሕረና ብዝመጽእ ሕልወና ከምኡ በእንተ እግዝእትነ ማርያም መሐረነ ክርስቶስ ንበል 12 ጊዜ በእንተ እግዝእትነ ማርያም መሐረነ ክርስቶስ በእንተ እግዝእትነ ማርያም ክርስቶስ በእንተ እግዝእትነ ማርያም መሐረነ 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 ክርስቶስ ኦ እግዚእ ኢየሱስ ክርስቶስ ሠራይ ኃጢአት ወኃጢአተ ኩሉ ሕዝብ ከና ፈለጥና ብድፍረት ፈለጥና ብስሕተት ብምሕሳብ ብምርኣይ ብተግባር ዝፈጸምና ኃጢአትና ናይ ቦታትና ኃጢአት ይቕረይ ትረፍ ዝበለ አምላኽና እግዚአብሔር እናተይናትኩም ኃጢአት እውን ይቕረይ ትረፍ ይበለና እግዚአብሔር ይፍታሕኩም ካብ ማእሰርቲ ኃጢአትኩም እግዚአብሔር ይፍታሕኩም ካብ ማእሰርቲ ኃጢአትኩም አሜን። ورب العالي وتسمعنا እግዚአብሔር ይባርክኩም እግዚአብሔር ይፍታሕኩም ካብ ማእሰርቲ ኃጢአትኩም ስመነኩ ረኮና እግዚአብሔር አምላክ በእናንተና ሕልውና ይፍቴ እግዚአብሔር ይባርክኩም እግዚአብሔር ይፍታሕኩም ካብ ማእሰርቲ ኃጢአትኩም አሜን። ክቡር አሜን። እግዚአብሔር አምላክ በዕድሜን እግዚአብሔር ይፍታሕኩም ካብ ማእሰርቲ ኃጢአትኩም አሜን። ይፍቴ እግዚአብሔር ይስምና ይፍትን ክቡር አቦና አሜን። እግዚአብሔር ይፍታሕኩም ካብ ማእሰርቲ ኃጢአትኩም እግዚአብሔር إن قال يتقدسنا قال وراك تسمعنا بعد أن نتكلم فإننا حللنا وربنا يفتي እግዚአብሔር ይፍታሕኩም ካብ ማእሰርቲ ኃጢአትኩም አሜን። ቃለ ሕይወት ቃለ በረከት የስማዕና ረበና ይፍትና ይፍቴ እግዚአብሔር ይፍታሕኩም ካብ ማእሰርቲ ኃጢአትኩም አሜን። እግዚአብሔር ይባርክኩም እግዚአብሔር ይፍታሕኩም ካብ ማእሰርቲ ኃጢአትኩም እግዚአብሔር ይባርክኩም እግዚአብሔር ይፍታሕኩም ካብ ማእሰርቲ ኃጢአትኩም እግዚአብሔር ይባርክኩም እግዚአብሔር ይፍታሕኩም ካብ ማእሰርቲ ኃጢአትኩም አሜን። ቃለ እግዚአብሔር ይባርክኩም እግዚአብሔር ይፍታሕኩም ካብ ማእሰርቲ ኃጢአትኩም እግዚአብሔር ይባርክኩም እግዚአብሔር አምላክ በእናንተና ሕልውና ምን ይፍት እግዚአብሔር ይባርክኩም እግዚአብሔር ይፍታሕኩም ካብ ማእሰርቲ ኃጢአትኩም ቃለ ሕይወት የስማዕና ይፍቴ ክቡር እግዚአብሔር ይባርክኩም እግዚአብሔር ይፍታሕኩም ካብ ማእሰርቲ ኃጢአትኩም እግዚአብሔር ይባርክኩም ካብ ማእሰርቲ ኃጢአትኩም እግዚአብሔር ይፍታሕኩም እግዚአብሔር ይባርክኩም እግዚአብሔር ይፍታሕኩም እግዚአብሔር ይባርክኩም እግዚአብሔር ይፍታሕኩም ካብ ማእሰርቲ ኃጢአትኩም በሉ ሰላም ዋዕሉ ሰላም እግዚአብሔር ምስ ኩላትና ይኹን ያው ንትክ ሃይማኖት ባረከት ረድኤት ምስ ኩላትና ይኹን ሰላም መዓልቲ ዋዕሉ አሜን። አሜን። ቃለ ሕይወት ይስማዕና ረቦና እግዚአብሔር አምላክ በዕድሜን ጤናን ጸጋን ሕልውና እግዚአብሔር ይኹረና ረቦና ሰላም ይተው ሰላም ይተው ረቦና ሰላም ገዛና ከመይ ሓዲርኩም ከመይ ናብ ሰዓት እንዲኣና ፅሑም እግዚአብሔር አምላክ ይመስገን። አሜን። እግዚአብሔር አምላክ
مسكنا خميزة مسكنا خميزة خورت حواتي النبي بزهر عن خمس خورن مسكنا نيخون كأون ورحب عنا أو نستخدم أو صحنا خورت حواتي شننا مسكن حوات مديا قناتي ونيروني ترك الدوزيو نمسكن استعملنا خورات حواتي آمين آمين ربنا قال هيوت قال الناس قال بركة يسمعنا بعد ما بتعنا بصقة يحلولنا قال هيوت يسمعنا آمين شنو سكوت الدالو هم فعل الجزائر دفرت يجوا ترى الجزائر عمنا لما كنت ودنا يزمرنا نو لا هو زمرنا ودنا إيش هم فعل الجزائر كما سكنا كاية بس ما أبو ولدهم في سكوت سعد عملك آمين بسم الله آمين بدك تستنقل معنا تماتين زمر حيرنا زمر فرات حاتي كما سكنا كاية تمسكن دابلكو ولد كاكب بحال عنك بقاخو سلتي زكبر كالي كلنا عيقويتا كامس كان حالفة يبلين زخف لوريتا كمسكن كاية تمسكن دابلكو ولد كاكب بحال عنك بقاخو سلتي زقبر كالي كلنا عيقويتا خمس كان حالفة يبين زخف لوريتا بعين محرتك تأميت كاني كابابلنا كنعان سهوي خاني نترس أحكابه كابي علي أيوه عيني أبريك علي مرحنك كريم هو ذاتو خفصية كهري ونكيف رسكا نحرس خاقبر كالي بثور رئيخا انت إلي يوم أنا كمسكينك كنك رايقلن دينك يسرحا كمسكينك تمسكن دابلكو ولدك بحال نكبقحو تقبلك اللي كله نعبك كمسكن حالي كابابيلنا كنعان سهوي خاني نهتر سحكابا كابا آلي خيو كابا آلي عاقمي بالليل ولا تحكي قدام ساقا خبز حلي لبيه نصو بما نتود داسيان ودلت كداسيان تساقينا فعل بيسان سلتي زكبر كالي كلنا عيقويتا
كمسكنا حنيفة يخف سما بعين محرقة مسكنا كعبا بلنا وكنعان سهوي خني نهتر سحكبا كبالي خيو عيني أبرك علي مسحن كتر يوم نقيل له نحكك كمسكت سوء هوته كم تمزح على فوق على فوق عطيك نايتا علم سوري كله حلف يوم عايز حشني مساخة من بريوم مسكنها كعيب تنسكن دابلكو ولد كاكبها الأعناق أبقعه سلتي زقبل كله كويتان كمسكنا حالي عبابي لنا كنعان سهوي خاني نهتر سحكبا كبالي خيو عيني أبريك علي مسحن كريم حاكزنا أمر جميل خفسين عبيد كامبرني كعبد سلام كنت تسوى خاني عين برها ندحرج كيتمت علوني إخام مسكنة كايب بعين محرقة تميت كنعام كحبابي لنا كنعان سهوي خنا مهترس حكبا كابانا الكيس كايب عين نابره كنا متحمل ريوه كمسكن كايب كمسكن دابل ولد كتور فحبا لجي زكبر كله كله نعبيتا كمسكن أبونا ممهرنا تكلها إيمانتي ممهرنا تكلها إيمانتي ممهرنا تكلها إيمانتي ممهرنا تكلها إيمانتي أبا أبونا أبا أبونا أبا أبونا أبا أبونا أبا أبونا أبا أبونا ممهرين تكلها إيمانتي ممهرين تكلها إيمانتي ممهرين تكلها إيمانتي ممهرين تكلها إيمانتي أبا أبونا أبا أبونا أبا أبونا أبا أبونا أبا أبونا أبا أبونا ممهرين تكلها إيمانتي ممهرين تكلها إيمانتي ممهرين تكلها إيمانتي ممهرين تكلها إيمانتي أمين أمين سلام أزمرو እግዚአብሔር አምላክና አስተኸረን ተመስገነን ይሁን አሜን ዝናጠበን ዝጎደለን በአፈት ቋን ቅዱስ አምላክ ይታረምና ከሕግ ጋር ምንخرات ሐተይ ወስዋት ለእግዚአብሔር ወለወላዲት ድንግል ወለመስቀል ክቡር አሜን أشن حاونا دياقون سغاوون مسيخم اللهم كل حاونا سلام وتأخم نتورك مثلنا وصاكم تماكم تخينو نشتهي معدنا كفتي لتاوه
ተናምና حقورات አይጋጣሚ بخون مجلس መንገድ ለኹም حراي ولا مزمر زمير خوت يا እግዚአብሔር አምላክ ሁሉ ዝንዕድ ዝመክርሞ ሓንቲ መዝመር ናይ ኣቦና ተክለ ሃይማኖት ዘሚር خوت ቋጥ እሺ ዲያቆን ይፋዲ እሺ ወራካቴ እሺ እንኳን ወርሓዊ ክብረ በዓል ናይ ኣቦና ኣቡነ ተክለ ሃይማኖት ከምኡውን ወርሓዊ ክብረ በዓል ናይ ዲና ቅዱስ ክርስቶስ ሰምራ ዓመታዊ ክብረ በዓሉ ናይ ሙሴ ጸሊም በዓል ዕረፍቱን ቃልጽሕና እሺ ከሰት አፉ ወልሳኑ ነበበ አይከቶ ለእግዚአብሔር ወመጣ መንፈስ ቅዱስ ላለ ተክለ ሃይማኖት ከሰት ولسانو نبأ አይ ኮቶ ወባረኮ ኦ ለእግዚአብሔር ከሰተ አፉ ወልሳኑ ነበበ አይ ኮቶ ወባረኮ ለእግዚአብሔር መልአ መንፈስ ቅዱስ ላዕደተ ለሃይማኖት መልአ መንፈስ ቅዱስ ላዕደተ ለሃይማኖት ከሰተ አፉሁ ከሰተ አፉሁ ከሰተ አፉሁ ከሰተ አፉሁ አይኮቶ ተክለ ሃይማኖት አይኮቶ ተክለ ሃይማኖት አይኮቶ ተክለ ሃይማኖት አይኮቶ ተክለ ሃይማኖት ከሰተ አፉ ከሰፉ ከሰተ አፉ ከሰተ አፉ አይኮቶ ተክለ ሃይማኖት አይኮቶ ተክለ ሃይማኖት አይኮቶ ተክለ ሃይማኖት አይኮቶ ተክለ ሃይማኖት አሃዱ ማይበረሙ አሃዱ ማይበረሙ አሃዱ ማይበረሙ አሃዱ ማይበረሙ ለተክለ ሃይማኖት በክርስቶስ ሰምራ ለተክለ ሃይማኖት በክርስቶስ ሰምራ ለተክለ ሃይማኖት በክርስቶስ ሰምራ ለተክለ ሃይማኖት በክርስቶስ ሰምራ አሃዱ ማይበረሙ አሃዱ ማይበረሙ አሃዱ ማይበረሙ አሃዱ ማይበረሙ
ተክለ ሃይማኖት ወክርስቶስ ሰምራ ተክለ ሃይማኖት ወክርስቶስ ሰምራ ለተክለ ሃይማኖት ወክርስቶስ ሰምራ ለተክለ ሃይማኖት ወክርስቶስ ሰምራ አማን በአማን አማን በአማን ተክለ ሃይማኖት አማን በአማን አማን በአማን ተክለ ሃይማኖት ፀሐይ ተክለ ሃይማኖት ፀሐይ ተክለ ሃይማኖት ፀሐይ ተክለ ሃይማኖት ፀሐይ አማን በአማን አማን በአማን ተክለ ሃይማኖት አማን በአማን አማን በአማን ተክለ ሃይማኖት ፀሐይ ተክለ ሃይማኖት ፀሐይ ተክለ ሃይማኖት ፀሐይ ተክለ ሃይማኖት ፀሐይ አማን በአማን አማን በአማን ተክለ ሃይማኖት አማን በአማን አማን በአማን ተክለ ሃይማኖት ፀሐይ ተክለ ሃይማኖት ፀሐይ ተክለ ሃይማኖት ፀሐይ ተክለ ሃይማኖት አሜን። ወስብሐት ለእግዚአብሔር ልዑል ወለወላዲቱ ድንግል ማርያም ወለመስቀሉ ክቡር ይስሐና አሜን። አሜን አሜን። ዝማሬ ምናት ይስመና ዲያቆን ሐውና ዝማሬ ምናት ይስመና ናዘመርኩና ወደስ ኪሜኖርኩም ሰራምና ጸቅዩ ዝሕ ዝማሬ ምናት ይስመና ዝማሬ ቅዱስ ያሬድ ቦና ዳዊት ተቀበለ ዝማሬኩም ይቀበለልኩም ሰራ አምላክና ያጎድጎለ ሰማንኩም ይባረክ ዝማሬ ምናት ይስመና አሜን። እሽኒ محاريت حفتنا ناخي آمين بالسمعة وانا في القدس هذا عملاك آمين بالسمعة والدم في القدس هذا عملاك آمين بالسمعة والدم في القدس هذا عملاك آمين سلام الدائر عملاك مسكين لنا في فرقاتي كان حادثكم ما والكل زاجر أملاك هو ربنا بإذن ذكرنا يحل ولنا زماري من الأخ يسمعنا وربياكم حونا والزاجر أملاك نزمركنا بسكم حدث زاجر أملاك مباركنا مثلا كفالة مباركة مسكول لنا إذا خرجت أنكم شجر يولي أودت حواتي تلفنا أخاكم حق زحاوينا وخزنا استمرنا لقنا ولي المهاري سافتي الزنبرين أجزيني مرية ودات تلفن خواتي زمر لنا زتعمكم تخوين زمرنا ونحكاز ويخا خلقنا كبر عملاك هفته معرقو بركة باين زمر أحوتنا تترى عليهم زمرنا أنا تحرقتهم زمر لا أرقوا تخلت اللوم كدالو خون تحرقهم نواخم خسي شنباي خبرتي هاللي محاريت حفتي غير أملاك يخبرخي الشيء لبركة زمر بس معاب وول هو منفس قدس هذا أملاك آمين بس معاب وول هو منفس قدس هذا أملاك آمين بسم سلاسي آمين بدنقل مريم الدين مردنا تهتم خزينة خزمري حاورنا نزمر حواتي ليلة آمر يوت بخمن يردو نبين فغرخا آمين إلوكا وتقزو كورك زنتو ولا تخرانيو بقدس إخا لساني قويو لعلى أمريو تبقى من يردو لبين فرخا آمين لوكا وتقزو كورك
زنت ولد قرانيو بقدس خا لساني قويو نفقر زمن خا من الذي قطرو سفحت الماسات خا وسنو ذي سفرو تبخ زي بتصاح بعقمي أمرو بفقرك تتمثل عدماوي كبري توسين خامهتن سمايات داري لعلى أمريو مسمى سلاس لعلى أمريو تبقى من يردو لبين فرخا أميني لوكا تقزو كورك ذنتو ولا تصرانيو بقدس خا لساني قيو لعلى أمريو تبقى من يردو لبين فرخا أميني لوكا تقزو كورك ذنتو ولا تغرانيو بقدس خا لساني قيو من لاسك لخا لبوتو في حزبي وانا سمع صدقي بعد مول عصبي تسمي خاندي خا ودت ترابي زلال ما وبو مسفن سلام مكار مستر هلا وخا عصوي مستنكر لعلى أمريو تبقى من يردو لبين فرخا أميني لوكا تقزو كورك ذنتو ولا تغرانيو بقدس غخا لساني قيو لعلى أمريو تبقى من يردو لبين فرخا أميني لوكا تقزو كورك ذنتو ولا تغرانيو بقدس غخا لساني قيو إن قبل سقلتها كالفقر من سمعه بتب فقرخا لب مسترتعه أنزخ ذكرو عين من زينعه فسماي ترخبن أفخا حتيات حمامك تصور أحني فاسقيات لعلى أمريو تبقى من يردو لبين ثرخا أميني لوكا تقزو وركا غيرنيو وقدس خا لساني قيو لعلى أمريو تبقى من يردو لبين ثرخا أميني لوكا تقزو كورك ذنتو ولا تغرانيو بقدس خا لساني قبيو درت ريت عيني قربا بإد 5 سنة صحايا معربا ودقن كله بخوف زربا لعلى أمريو دابر خوك مسكر مدي بي أقويتاي بحسب تقوار لعلى أمريو تبقى من يردو لبين فرخا أميني لوكا تقزو كورك زنتو ولا تغرانيو بقدس خا لساني قبيو بأمريو تبقى من يردو لبين فرخا أميني لوكا تقزو كورك زنتو ولا تغرانيو بقدس خا لساني قبيو آمين سلام مزمور تخارن تمسجنا يكون زبر الهون أنت تخون بقى في قدسان تقات مراكي تعرم اللي وسوات الإجزابير ولو لا ريترنجيل ولو مسكر كبر آمين
آمين آمين زمار منات يسمعنا فرحونا زمرخنا ودسك مينورهم زاير أمنات أبقي وزحت زمر زمار منات يسمعنا حق زاير أمنات حق لنا زمار منات يسمعنا دس المزمريو الشني حواتنا تليكم خاتمي الله حواتنا استعمالكم تغينوا تداليكم تغينهم لأمورنا حواتنا اسم سلاسي حونا عرقا الأخ يسمعنا قرات حافظ مارم الأخ يسمعنا مارم الأخ يسمعنا عليه يسمعنا كلكم تقا بركة يوزحلكم زاهر عملاق زماري بنال بأملاك الشاوز زماري بنال كاليكاونت ماذا تقد سيتقبل زماري حون زماري محارنا نكبر زماري حون تقبله بركة ميستات فنك زاهر عملاق شخن فعلك زاهر كم دفرته يقران حسنا نحكم بسمع وولد ومنفس قدس واحد أملاك بسمع وولد ومنفس قدس واحد أملاك بسمع وولد ومنفس قدس واحد أملاك بسمع ونولد المنفس قدسن حدا أملاك أمينة بما برهان قدس قدسان ملاد النت تراد أنت قدسان أمينة كزمر حيرنا نزمر اسم سلاسي كفقري كريستوس زفالينا منيو كفقري እግዚአብሔር زفالينا منيو ጭንቀት ዶ ጸበባ ወይ ስደት ድዩ ሞት እኳ እንተኾነ ኣይፈልየናንዩ ካብ ፍቕሪ ክርስቶስ ዝፈልየና መን እዩ ካብ ፍቕሪ እግዚኣብሔር ዝፈልየና መን እዩ ጭንቀት ዶ ጸበባ ወይ ስደት ድዩ ሞት እኳ እንተኾነ ኣይፈልየናን እዩ ከመባጊዕ ዝሕረዱ ናብ ማእሰርቲ ከም ዝወርዱ ምእንትኡ ተቐቲልና ግን ፍቕሩ ኣይለቀና ዘሎ ኾነ ትዝመጽእ በዓል ሓይሊ ትዝገዝእ ዘይተርአየ ኾቶ የለን ዘይተርአየ ኻሊ ፍጥረት ኮቶ የለን ጸልማት ወይ ሞት ካብ ፍቕሪ ክርስቶስ ዝፈልየና መን እዩ ካብ ፍቕሪ እግዚኣብሔር ዝፈልየና መን እዩ ዶ ጸበት እኳ እንተኾነ ዓርቲ በሊፅና ኢና ኣብ ድኻምና ሓይልና ኣሎ በቴ መስቀል ዝበዓሎ ጸልማት ኣብኡ ኣይጽልመትን ድኻም ስቕረት ኣይምልከቶን ስሙ ዋልታ ኾይንናዮ በዓል ሙሉእ ሓይሊ እዩ ካብ ፍቕሪ ክርስቶስ ዝፈልየና መን እዩ ካብ ፍቕሪ እግዚኣብሔር ዝፈልየና መን እዩ ጭንቀት ዶ ጸበባ ወይ ስደት ድዩ ሞት እኳ እንተኾነ ኣይፈልየናን እዩ ጽዮን እያ ከተማና ከነዓን እውን ታርስትና ብዘይኣምኑ ተኸቢብና ጐይታ እግዚኣብሔር ነምልኾ ኢና ብናይ ኣበው ቅኑዕ ፍኖት ሕይወታቶም ጌርና ኣብነት ንሶም እዮም ዝሰዓሩ ብእምነቶም ዝነበሩ ካብ ፍቕሪ ክርስቶስ ዝፈልየና መን እዩ ካብ
እግዚአብሔር ዝፈልየና መን እዩ ጭንቀት ዶ ፀበባ ወይ ስደት ድዩ ሞት እኳ እንተኾነ ኣይፈልየናን እዩ በታ ጎይታ ዘፍቀረና ካብ ስዓርቲ በሊፅና ኢና ኣብ ድኻምና ሓይልና ኣሎ በተ መስቀል ዝወዓሎ ጸልማታኡ ኣይጽልምትን ድኻም ስቕረት ኣይምልከታት ስሙ ዋልታ ኾይንና እዩ በዓል ሙሉእ ሓይሊ እዩ ካብ ፍቕሪ ክርስቶስ ዝፈልየና መን እዩ ካብ ፍቕሪ እግዚአብሔር ዝፈልየና መን እዩ ጭንቀት ዶ ፀበባ ወይ ስደት ኣይፈልየናን እዩ ካብ ፍቕሪ ክርስቶስ ዝፈልየና መን እዩ ካብ ፍቕሪ እግዚአብሔር ዝፈልየና መን እዩ ጭንቀት ዶ ፀበባ ወይ ስደት ድዩ ካፍታ ናቱ ፍቕሪ ኣይፈልየናን እዩ ኣሜን። ስለ መዝሙሮ መዝሙር ናይ በዓል ቤት ዝኾነ እግዚአብሔር ኣምላኽ ክብርን ምስጋናን ይብፅሕዮ ዘጉደልክዎ ዘንጠክዎ ብኣፈት ጋህን ቅዱሳን መላእኽቲ ይተኣረመለይ ዕልልታ መላእኽቲ ይግበረልና እግዚአብሔር ኣምላኽ እግዚአብሔር ይኽብረለይ። ወስብሐት ለእግዚአብሔር ልዑል ወለወላዲቱ ድንግል ወለመስቀሉ ክቡር ከምቲ ናይና ኃጢአተኛን ደካማን ንሓንኩም ጽኒኢልኩም ስለ ዝሰማዕኹም ትገብርዎ ጾምን ጸሎትን እግዚአብሔር ኣምላኽ ጽኒኢሉ ይስማዕኹም። እግዚአብሔር ይኽብረልና። እልልልል ዝማሬ ምናት ይስማዕና ኹርሓውና ዝማሬ ምናት ይስማዕና ናዘመርኹምና ወደስኩም የኖርኹም እግዚአብሔር ኣምላኽ ጸጉ ይብዝሕ ዝማሬ ምናት ይስማዕና ዝማሬ ቅዱስ ያሬድ ኣቦና ዳዊት ዝተቀበለ ዝማሬኹም ይቀበለልኹም ኣቦይቲ የኖርኹም ኣቦይቲ የጽናኹም ናይ ኣገልግሎት ዘመንኩም እግዚአብሔር ኣምላኽ ይባርኽ። ዝማሬ ምናት ይስማዕና ዝማሬ ምናት ይስማዕና አሜን። እሽኒ ሓፍትና ጣዕሞና ኣኺ በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ሰላም እግዚአብሔር አምላክ ምስላትና ይኹን ፍቅራት ተዋዲ ሓቲ ከመይ ሓደርኩም ኩልኩም ዝማሬ መላእክት ይስማዕና ከተወር እግዚአብሔር ኣምላኽ ይመስገን የቅሬታ ብድፍረት ይሃር ኩሉ ኻይኑ ይላዕና አዲና ስልጣን ዳስ አሜን በደዋና ድልማራከ ማህጤን ምን ይሐር መዘመር ወይነዶ ክጽብቕ መናይኽናገር ናቤኻ ቐሪበ ካብ ኪዳር ነቒሉ እግረይ ስዒቡካ ናገር ናቤትኻ ቐሪበ ካብ ኪዳር ነቒሉ እግረይ ስዒቡካ ክሳብ ትመጸኒ ክጽንዕ ዋላ ትደብኻ ወይታይ ትቐድሚ ልበይንዩ ኣውዩ ሙኒኻ ኣቦይ ሸኽመ ረዲፈ ጭንቀይ ከይነጽብ ከይትሃዊኻ ሚነከይ ዓርብ አመጸበየይ ኮይነዶ ክጽብቕ መናይ
خناقرنا بيت قريب كابدارنا غيلو إدري سعيوكا ساسمت أني كذبنا جيجانا يا جندا سكوت فقد قامنك لازم نفوق نبوسي متبايي بلس للمسيل إني هنقف كيركز زبايي وين دوك زبا مناي خناقرنا بيت غريبة كابدارنا قيلو قريس عيوكا كسات مسأني كذبنا أفتح متبيتي ملمنيت بوتا لك ممهري كتمسني قويتاي لا كيولوني أبيلهم لخام سقاء من تيس برنا عخام زبي وين دوك زبا لما نايخنا قرنا بيبها غريبة كاوكي دارنا غيلو اقري سعيبكا كساتي ما تأني كذبنا عقام وعلى تدبقا ويتاي تقدمي بيو أو يوح عليها بوي شيخ من رقيفة ينكي كي ناسب نسيتها وخامنك يعرف زبي وين دوك زبا مناخنا قرنا بيت غريبة كاوكي دارنا قيلو اقري سعيبكا كسوت مزني كذبنا زبي وين دوك زبا مناخنا قرنا بيت غريبة كاوكي دارنا غيلو اقري سعيوكا كسوت مزني كذبنا أنا مغدسكا زماري زخام مسواتي كريمكا كويتاي كبري إخام مسقانا
ግን ንስኻይኻ ኣብ ኩሉ ጽኑዕ ኢኻ ንስኻ ግን ያው ስኻይኻ ኣብ ኩሉ ጽኑዕ ኢኻ ምስጋና መቕደስካ ዝማሬ ገዛኻ መስዋዕተይ ክቕርበልካ ጎይታየ ክብረይ ኢኻ ካብ ሰማይ ርቕ ብፍቕርካ ጎቢልካኒ ብባህሪ በዓል ጸጋ ፈዊስካኒ ብደም ዋጋ ብባህሪ በዓል ጸጋ ፈዊስካኒ ብደም ዋጋ ምስጋና መቕደስካ ዝማሬ መስዋዕተይ ከቕርበልካ ጎይታየ ክብረይ ኢኻ ነፍሰይ ቃል ከሰሚዓ ተመለአት ብዕታ ዋጋኻ ኣብዚሕለይ ናብ እግርካ ምስጋደይ ዋጋኻ ኣብዚሕለይ ናብ እግርካ ምስጋደይ ምስጋና መቕደስካ ዝማሬ ገዛኻ መስዋዕተይ ክቕርበልካ ጎይታየ ክብረይ ኢኻ ምስጋና መቕደስካ ዝማሬ ገዛኻ መስዋዕተይ ክቕርበልካ ጎይታየ ክብረይ ኢኻ ሽምቲ ጥዕም እዩ ማርያም ሽምቲ ጥዕም እዩ ማርያም ሽምቲ ጥዕም እዩ ሽምቲ ጥዕም እዩ ሽምቲ ጥዕም እዩ ሽምቲ ጥዕም እዩ ማርያም ሽምቲ ጥዕም እዩ ሽምቲ ጥዕም እዩ ማርያም ሽምቲ ጥዕም እዩ ማርያም ሽምቲ ጥዕም እዩ ሽምቲ ጥዕም እዩ ሽምቲ ጥዕም እዩ ሽምቲ ጥዕም እዩ ማርያም ሽምቲ ጥዕም እዩ ናይ ብዙሓት ኣዶ ማርያም ናይ ብዙሓት ኣዶ ማርያም ናይ ብዙሓት ኣዶ ናይ ብዙሓት ኣዶ ናይ ብዙሓት ኣዶ ናይ ብዙሓት ኣዶ ማርያም ናይ ብዙሓት ኣዶ ሽምቲ እዩ ማርያም ሽምቲ እዩ ማርያም ሽምቲ ጥዕም እዩ ሽምቲ ጥዕም እዩ ሽምቲ ጥዕም እዩ ሽምቲ ጥዕም እዩ ማርያም ሽምቲ ጥዕም እዩ ናይ ብዙሓት ኣዶ ማርያም ናይ ብዙሓት ኣዶ ማርያም ናይ ብዙሓት ኣዶ ናይ ብዙሓት ኣዶ ናይ ብዙሓት ኣዶ ናይ ብዙሓት ኣዶ ማርያም ናይ ብዙሓት ኣዶ ኣሜን ኣሜን ኢልኩም ስለሰማዕኩኒ ኣብቲ ጎሮ ጸሎት እግዚአብሔር ኣምላክ ጸኒሉ ይስማዓኩም ዕረል ታህሉን መከራት ሓደ ቀረታት ፍረተይ ተግደልኩ ዘንጠኹ ባፈር ሰንተ ጓህንም ናፍቴ ታርመለይ ሳል እግዚአብሔር ነው ወላ ምሩ መስከርከር አሜን አሜን ዝማሬ መላእክት ይስነና ኮርታትና ላዘማር ኸይራ ወለስታ ቦይታ የነርፈ ቦይታ የጽናዕ ኸይ ዝማሬ ቦታትና ተቀበለ ዝማሬ ኸይቀበለል ኸይ ዝማሬ መላእክት ይስማዕና حرف تفتيل آخذ مرة السماء ونفس هذا عملك آمين السماء والدم هذا عملك آمين السماء والدم هذا عملك آمين آمين النار ملأ
سمعنا كورة حواتي أحد جابر أملك لازم مركن ودسكن أجل جابر أملك ينبركن هذه العافية زمرك تودسون جابر أملك تزاقويدك كورة حواتي إيدك أنا شنو بسم سلاسي سبحان عني نفس دنقل ميبي ولا هذه أملك تزاقويدك إنه حالي تحسن مني على أنا ليك خير ولا تخلي حبيبك أنا ليك عادل حيلي عني أنا غيرك على أنا ليك خير ولا تخلي حبيبك أنا ليك عادل حيلي عني أنا غيرك حبيبك وسيلي أخيرا مسكتكم زهر كان سجع حتى يسودكم بديلي بدلي تقعدك فلالي فلالي سكتك على خمون عليك خير وانا عندك ولا حاجاتك كابجس كمون عليك عادل عيني على خيرك كتر باقي الياس دور من قدام أكبت عالبغلة مغرز تماري خطيفة دواي زرقاء بلبين بحاجتين على خمون عليك خير ولا تخلى حياتك فيه ألقيت كمون عليك هاتف عيني علي أنا خيدك إمنيت يدي بغدك الساعة تحريد القول غطا خزك نقيد أمري ربخه يغريت يتقبل سلسلة الفوق على خمون عليك خير وانا تقبل حبيت خمون عليك عدل حيلي علي على خيدك تركي خيسين كاوت القددان على خيره كي تفي مرتي بعد خيط الحكا خير والدنيا رجع خيلني بركة كبيتاي على عليك خير ولا تخلى حاجاتك فيه كالجس كمون عليك عادل عيني علي أنا خيدك على خمون عليك خير ولا تخلى حاجاتك فيه كالجس كمون عليك عادل عيني علي أنا خيدك عدونا ثغرين عالسلامة عدونا ثغرين عالسلامة ينافقك سنت خصو وخلا معريمة عدونا ثغرين عالسلامة دونا ثغرين عالسلامة عدونا ثغرين عالسلامة ينافقك سنت خصو وخلا معريمة على رسمي أعوي وفي بقدمي شيخني بذكرتك تراك فيو لبس لبلغي أعزكني عدونا ثغرين عالسلامة عدونا ثغرين عالسلامة ينافقك مريم تملي كي يسمع كل كلمة يا حامل بصغيري عدوي حقيقي حالي عدو وصلت نفسي عدو
ነገሬን አይሰላም የናፍቀኪ ስንት ክጽዋዕ ከላክ ማርያም ከመይ ለይተርፍ ኣብ መንገዲ ዓደራ ክያድኒ ሓለወኒ ዘጨንቐኒ ፀለይ ካብ ዘሳብቆኒ ሓለወኒ ዓደ ነገሬን ኣይሰላም ዓደ ነገሬን ኣይሰላም የናፍቀኪ ስንት ክጽዋዕ ከላክ ማርያም ትማል እንደምን ማይዳ ይኸውን እቲ ገባ ወዲ ከምሳይ ስለዘሎ ዓደ ነገሬን ኣይሰላም ዓደ ነገሬን ኣይሰላም የናፍቀኪ ስንት ክጽዋዕ ከላክ ማርያም ኣብ ናብራይ ኩሉ ኣብ ሂወተይ ብቅድሚት ይኹን ብድሕሪተይ ተራፋዲኡ ልቢ ስለዘለኺ ኣንሳኹኒ ዓደ ነገሬን ኣይሰላም ዓደ ነገሬን ኣይሰላም የናፍቀኪ ስንት ክጽዋዕ ከላክ ማርያም ዓደ ነገሬን ኣይሰላም ዓደ ነገሬን ኣይሰላም የናፍቀኪ ስንት ክጽዋዕ ከላክ ማርያም አሜን አሜን። ስለ ዝማሬ እግዚአብሔር አምላክና ስብሐት ዝተመስገነ ይሁን። ናብ መብርህን እድዊትና ጸሎታ በረከታ ኣመላድነትን ስክልኤነ ተዘከረፍያን ይሁን። እኔትን ሰማዕትን ኣሕዋተይ ኣብ ትገብሩ ፈጸሙን ጸሎትን ሰናይ ዘበለ ናይ እግዚአብሔር አምላክና ጽኒሉ ይስማዕኩም። እግዚአብሔር አምላክ የኽብር ወስብሐት ለእግዚአብሔር ለወላዲቱ ድንግል ለመስቀሉ ክቡር ዘለዓለም ዓለም ይሁን አሜን። አሜን አሜን። ዝማሬ መላእክት ይስመዐና ክቡር ተሓፍትና ላዘመርኸ ላወደስከ ቦይተ ነብርኸ ቦይተ ጽንዕኸ ዝማሬ ቦታትና ተቀበለ ዝማሬ ይቀበለልከ ዝማሬ መላእክት ይስመዐና ዘምርና ዝማሬ መላእክት ይስመዐና ወራት ሓዋትና ዝማሬ መላእክት ይስመዐና ዘለዓለም الزمر እግዚአብሔር አምላክ ወሰዓተክ አሜን። ከአብዛሐኩም አብዛሐና አቦና ተክለ ሃይማኖት ረድኤት በረከታችሁ ኩላትና ይሁን። እሺ በስመ ስላሴ አሜን። ወድና ድንግል ማርያም ተማጽነ በረከት ሰላም ዘመሪ ሸና ዘመር ይላል አንደበቴ እግዚአብሔር ቅዱስ ነው አይተወኝምና ወላጅ እንደሌለው ትናንት የጠበቀኝ ነገም ተስፋዬ ትላለች ነፍሴ ፍቅር ነጌታዬ የትናንት ሕይወቴ ስወርድ እየሳየው ማምለጫ የሌለው አጥርም እሸው ነው ወደ እረፍት የመጣው ይድረስ ምስጋናዬ ደጆች ቢዘጉብኝ በሩ ነኝ ጌታዬ በሮች ቢዘጉብኝ ደጆች ቢዘጉብኝ በሩ ነኝ ጌታዬ ይላል አንደበቴ እግዚአብሔር ቅዱስ ነው አይተወኝምና ወላጅ እንደሌለው ትናንት የጠበቀኝ ነገም ተስፋዬ ትላለች ነፍሴ ፍቅር ነጌታዬ በጥልቁ ባሕር ምግብ መጠጥ ሆነኝ መንገዴ አቀናው እጅግ ባፍ ያስጭነኝ በእሳትና ውሃ መካከል አልፌ ተመስገን እላለሁ ቅኔ መልሶት አፌ ተመስገን እላለሁ ቅኔ መልሶት አፌ ይላል አንደበቴ እግዚአብሔር ቅዱስ ነው አይተወኝምና ትናንት የጠበቀኝ ነገም ተስፋዬ
ከሳሽ ጨልሟል። ቀስትን እያጠፈ ታደገኝ ከስቃይ የጌታዬ ሀሳብ ፍቅር ነው በኔ ላይ የጌታዬ ሀሳብ ፍቅር ነው በኔ ላይ ይላል አንደበቴ እግዚአብሔር ቅዱስ ነው አይተወኝምና ወላጅ እንደሌለው ትናንት የጠበቀኝ ነገም ተስፋዬ ትላለች ነፍሴ ፍቅር ነው ጌታዬ ትናንት ዛሬ ነገ ዘላለም ጠባቂ የልቤን ፍላጎት ሳልነግረው አዋቂ በባህሪው ቅዱስ ነው የሌለው አምሳያ ስሙ ወደሬ ነው መለኪያ መጠያ ስሙ ወደሬ ነው መለኪያ መጠያ ይላል አንደበቴ እግዚአብሔር ቅዱስ ነው አይተወኝምና ወላጅ እንደሌለው ትናንት የጠበቀኝ ነገም ተስፋዬ ትላለች ነፍሴ ፍቅር ነው ጌታዬ የብቸኝነቴ ማዕበል ገስጿል ለእኔ ብርሃን ሆኖ ልከሳሽ ጨልሟል ቀስትን ታደገኝ ከስቃይ የጌታዬ ሀሳብ ፍቅር ነው በኔ ላይ የጌታዬ ሀሳብ ፍቅር ነው በኔ ላይ ይላል አንደበቴ እግዚአብሔር ቅዱስ ነው አይተወኝምና ወላጅ እንደሌለው ትናንት የጠበቀኝ ነገም ተስፋዬ ትላለች ነፍሴ ፍቅር ነው ጌታዬ ዝማሬ መላእክት የስመና ክቡር ሀብትና ለዘመርፊና ወደሰቦች የኖር ቦይተ ዝማሬ ቦታትና ተቀበለ ዝማሬ አይቀበለ ሸቃይ አጥዋ መስለኒ ሺ ጣመና ነመስግን ሀተይ የለታምራቱ እጅግ ብዙ ነው ጣዖትን አዋርዶ የተሸለመው የተዋደቀ ተክለ ሐዋርያ አባ ተክለ ሃይማኖት ዘኢትዮጵያ ደካማ መስላቸው በአንድ እግሩ ሲያዩት ባለ ስድስት ክንፍ ጻድቁን አባት እርሱ ሳንተ
መካከል ህሪናው ተክልዬ መጣው ከገዳም ልሳለም ብዬ ኢትዮጵያዊ ቅዱስ አባ ተክለ ሃይማኖት ወልደ ዋህድ ብለህ ምድሪቱን ቀደስካት። ገድለ ተአምራቱ እጅግ ብዙ ነው። ጣዖትን አዋርዶ የተሸለመው የተዋሕዶ ኮከብ ተክለ ሐዋርያ አባ ተክለ ሃይማኖት ዘኢትዮጵያ የባረከው ውሃ የረገጥከው መሬት ጥላ ያረፈበት ሆኗል ጸበል እምነት። ኑና ተመልከቱ ድውያን ሲፈቱ ይሰብካል ተክለ አብ ዛሬም እንደ ጥንቱ። ገድለ ተአምራቱ እጅግ ብዙ ነው። ጣዖትን አዋርዶ የተሸለመው የተዋሕዶ ኮከብ ተክለ ሐዋርያ አባ ተክለ ሃይማኖት ዘኢትዮጵያ ገድለ ተአምራቱ እጅግ ብዙ ነው። ጣዖትን አዋርዶ የተሸለመው የተዋሕዶ ኮከብ ተክለ ሐዋርያ
ሰላም ስራ ለእግዚአብሔር ከመይ ሓደርኩም ከመይ ኣርፊድኩም ክብርሓውና ከውፅነካ ተኾነ ጸሎት ፈተና الله حواليك الغار عمله ما تمثل أنا حياتنا حواتي ركارد معنا حاونا يكون سلام صرحلكم اللي كوراتي تفرس معنا صرحلكم تل بسم الله والولد والمنفس قدس هذا أمين بسم الله والولد والمنفس قدس هذا أمين بسم الله والولد والمنفس قدس هذا أمين آمين أعتقد يا كل انتهى بأتمرت مسألة بسم الله والولد والمنفس قدس هذا أمين بقدس الله ينزع منه وتم هذا كريستيان بكلمة أتمي قدس بيت كريستيان تهي تسمي مريم تبين العالم عالم ناكتك فيديو ونسيبها كان مركز فيديو وانت أمنك لك فيديو وانا سوق اكن جن لك فيديو وانت تكن اسمك قدس سجل لك وذلك يسجل كل برك ولك يكن كل لسان انت واملك امر زيادة دون سنة بس املك انت لكل بس ولا كل هذا نسوت وعثوا كما هذا نقول لك ان زي بل انتم مسبب تسلي كما زول او انت سمح قدس سلم تامن قستك وتسكت كما بس كما هو مدرسي شيء نزل هذا نزل سنة وجبين كما نزل هذا اب سلام كما ان يوسمت الله جنن والله كل أوفيس مديا كتير من سهل وصفها العالم والعالم السلام قدس جبريل ملأك وقدس مريم سلام لك دنقل وهلنا كو دنقل وسقات مجزي أبير سبع وسلام لك بروب أنتي ما بروب برادر سكتة بسيف ست ومريم لتتقى جزي أبير فلجال وتليها وفرول يسوس كما يسري لنا أو نتلوث من عمل جزي أبير أو هذه كل دوار سمعت ومدر زي أسري وذا أسري ونعمل هذا جزي يسوس ولدا وهذا اللوس لنكر مش فتر عالم برهان زمبرهان عمنا طبعا تولد وأخذت قبل الدنيا تأفهم لكم زوجت كل فن وزن بل سأل وزكنا ومن تين زب سماين وزب من دري زب أنا لسه وقت من حاجة ورد احتمال تسبع وسقوا من فس قدس وما لم تسلم كنا بس تقلب أنت أنا بموارد في بيتنا وهم وما تذكر سام كان أمثال استريت كم تقول سات متحف أرجع بس فاس تسمع كنا برا بيمان أبو تاجم يمس بس فاس كن يوان ومثال وعلم هم قص من عمل من فس قدس زي ما هيود سرت ما في كل تون صفهم زلعب والجنة بنه وعمل بعد كل تتنين تعال كل جواد هورات وأنا أمن بعد ممكن سريت عتيات ونشوف أمثال هو زي مثل علم
ቅዱስ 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 እግዚአብሔር ጸባኦት ፍጹም ሙሉእ ሰማያት ወምድረ ተሳትፋት ይከንሰግለት ክርስቶስ ስላው ኬር ሰማያዊ መንፈስ ቅዱስ ማህያው እስመ መጻእካ ወድኃንከን እሰግድ ለአብ ወወልድ ወመንፈስ ቅዱስ አሐተ ስግደት እሰግድ ለአብ ወወልድ ወመንፈስ ቅዱስ አሐተ ስግደት እሰግድ ለአብ ወወልድ ወመንፈስ ቅዱስ አሐተ ስግደት እንዘ አሐዱ ሰለስቱ ወእንዘ ሰለስቱ አሐዱ ሰለስቱ አካላት ወይ ተዋህዱ መለኮት እሰግድ ለእግዝእትነ ማርያም ድንግል ወላዲተ አምላክ እሰግድ ለመስቀል ክርስቶስ ተቀደሰ በደሙ ክቡር መስቀል ኃይልነ መስቀል ጽድነ መስቀል ቤዛነ መስቀል መድኃኒተ ነፍስነ አይህ ክህድ ነሳ አመነ ወላ አመነ ኃይል መስቀል ድህነ ስብሐት ለአብ ስብሐት ለወልድ ስብሐት ለመንፈስ ቅዱስ ስብሐት ለአብ ስብሐት ለወልድ ስብሐት ለመንፈስ ቅዱስ ስብሐት ለአብ ስብሐት ለወልድ ስብሐት ለመንፈስ ቅዱስ ስብሐት ለእግዝእትነ ማርያም ድንግል ወላዲተ አምላክ ስብሐት ለመስቀል እግዚእነ ኢየሱስ ክርስቶስ በምህረቱ ይዘከረን አመዳግ መጻፍ እያስታፍረን ለሰበቱት ሚያንካህን ወአምልኮት ያጽናን እግዝእትነ ማርያም ድንግል ወላዲተ አምላክ አርጅ ጸሎተነ ወአስተፍሪ ኩሉ ኃጢአተነ ቅድመ መንበሩ ለእግዚእነ ለዘአብልዓነ ዘንተ ህብስተ ወለዘአስቴነ ዘንተ ጽዋዕ ወለዘሰራለነ ሲሳየነ ወአራተነ ወለዘተአገሰለነ ኩሉ ኃጢአተነ ወለዘወሀበነ ሥጋ ቅዱስ ወደሙ ክቡረ ለዘአብጽሐነ እስከ ዘአቲ ሰዓት ምልዓለ ምሕረቱነ ሀብለ ስብሐት ወአኩቴት ለእግዚአብሔር ልዑል ወለወላዲቱ ድንግል ወለመስቀሉ ክቡር ጻፈት ወይሰብሐ ስሙ ለእግዚአብሔር ወትረ ኩሉ ጊዜ ወበኩሉ ሰዓት ሰላም ለኪ እንዘ ንሰግድ ንብለኪ ማርያም እምነ ነስተውቃች ማርዌን አዊ ተማጸነ ብቻ እንታና ምቹ የጨማጎች ማህበረን ድንግል ባሪች ጸሎተ እግዝእትነ ማርያም ድንግል ወላዲተ አምላክ አብዬ ነፍሴ ለእግዚአብሔር ወታስብ ነፍሴ በአምላቸው መድኃኒ እስመሪ ህማማት አሞቱ ነው እነዚህ ሲያስወጽን ሁሉ ትውልድ እስመ ገብረ ሊተ ኃይለ አብያተ ቅዱስ ስሙ ወሳሉን ለትውልደ ትውልድ ለለ ፈርሆ ገብረ ኃይለ መድራት ወዝርዎም ለለ አብልና ንቆም ወንስቶም ኃይለ ምናውቲም አብዮም ተማጽጎበን በረኩል ለሩባን ወፈኖም ወራቆም ለወዳን ወተወኮ ለእስራኤል ኩሊሆ ተዘከረ ሳሎ ዘይብሎም ለአቦይኔ ለአብርሃም ወለዘሩስ ክዳረውን ዓለም አሜን በጽላፋት አሜን አሜን። ማና ይገረና ውዳሴ ማርያም በዕለተ ሰሉስን በሆነ ያደና ቅድስት ድንግል ማርያም ወላዲተ አምላክ ምስጋና አክሊል ትምክህትና ጀማረት ድሕነትና መሰረት ንጽህናና ብድንግል ማርያም ኮነ ምእንቲ ድሕነትና ሰብ ዝኾነ አካላዊ ቃል እግዚአብሔር ወለደትና ብርግብ ሰብ ኮይኑ እንተተወለደ እውን ፍጹም አምላክ እዩ። ንሳ ብድንግልና አከላ ወሊዳቶ እያ እሞ ናይ ምውላዳ ሓይሊ ክንገር ዘይኽእል አደናቂ እዩ። ስለዚ ቅድስት ድንግል ለምንና ጎይታ ብፈቃድን ብስምረት አቦን መንፈስ ቅዱስን መፂኡ አድሕነና። ኦ ፍጽምቲ ድንግል ማርያም ናይ ድንግልና ክብሪ ዓብይ እዩ። እግዚአብሔር ምሳኺ ስለ ዝኾነ ከዓ ጸጋ ረኸብኪ ኢኺ ንስኺ እታ ያዕቆብ ካብ ምድሪ ክሳብ ሰማይ እትበጽሕ መላእክቲ እግዚአብሔር ከዓ ብኣ ክድይቡን ክወርዱን ዝረአያ መሳሊል አስካላ ኢኺ ቅድስት ድንግል ለምንና። ምስ የባህላልታ ሓጉ ተኸቢባ ከላኦም ኦም ዘይተቃጸለት ዝረአያ ገረብ ዕፀ ንስኺ ኢኺ ንሱ ከዓ ወዲ እግዚአብሔር መፂኡ ኣብ ከርስኺ ሓደረ። ናይ መለኮት እሳት ድማ ኣየቃጸለክን። ቅድስት ድንግል ለምንና። ዘርኢ ከይተዘርአት ፍረ ሕይወት ዝፈረኺ ግራት ንስኺ ኢኺ ከምኡ እውን እታ ዮሴፍ ዝተሰየጣ እሞ ኣብኣ ከዓ ክቡር ዕንቁ ባሕሪ ዘተረኸባ ሳንዱቕ ንስኺ ኢኺ ንሱ ድማ መድኃኒና ኢየሱስ ክርስቶስ እዩ። ኣብ ከርስኺ ጸርፍዮ ኣብዚ ዓለም እውን ወለድክዮ። ቅድስት ድንግል ለምንና። ንመላእክቲ ደስተኦም ዝኾነ ጎይታ ዝወለድኺ ድንግል ተሓጐሲ። ንነቢያት ዜና ትንቢቶም ዝኾንኪ ንጽህቲ ድንግል ደስ ይበልኪ ተሓጐሲ። እግዚአብሔር ምሳኺ ስለ ዝኾነ መጎስ ጸጋ ረኺብኪ ኢኹ እሞ ደስ ይበልኪ ተሓጐሲ። ንዓለም ኩሉ ደስ ዘብል ቃል መልአክ ተቐቢልኪ ኢኹ እሞ ደስ ይበልኪ ተሓጐሲ። ንኩሉ ዓለም ዝፈጠረ ጎይታ ዝወለድኺ ኣደ ደስ ይበልኪ ተሓጐሲ። ቅድስት ድንግል ለምንና። ኣምላኽ ንምውላድ ብቕዕቲ ዝኾንኪ ኣደ ተሓጐሲ ደስ ይበልኪ። ኦ ንህያዋን መድሓኒታ ዝኾንኪ ኣደ ተሓጐሲ ደስ ይበልኪ። ነቲ ንኩሉ ፍጥረት ዝመገበ ጎይታ ጸባ ዘጥበኽዮ ኣደ ኢኹ እሞ ደስ ይበልኪ። ኦ ቅድስት ናይ ኩሎም ህያውያን ጻድቃን ኣደ ኢኹ እሞ ተሓጐሲ ደስ ይበልኪ። ክትልምንና ናባኽና ንቃር ኣለና እሞ ቅድስት ድንግል ለምንና። ኦ ቅድስት ኦ ድንግል ኦ ቅዱስ ኦ ወላዲተ ጎይታ ንድሕነትና ብዘደንቕ ምስጢር ኣባኺ ምስ ሓደረ ንጉስ ወለድክልና።
ወለድክና የኺነቲ ገባሪ ሰናያት ብዛዕባ ዕብየቱ ብጥንቃቐ ከነዘንቱ ጀመርና ክንፍጽም ኣይንክእልን ኢና እሞ ነርምም ስቕ ንብል። ዕብየቱ ኣዝዩ ብዙሕ ኣደናቒ ተርኢት እዩ። ቅድስት ድንግል ለምንና። ኣብ ደብረ ሲና ዝወረደ ህያው ናይ ኣብ ቃል ንሙሴ ሕጊ ዝሃበ ብግምን ብትክን ብጸልማት ብንፋስ ርእሲ እቲ ደብሪ ዝሸፈነ ከምኡ እውን ብድምፂ መለኸት ነቶም ብፍርሃት ብጥርጣረ ዝቆሙ ዝገንሕ እዩ። ቅድስት ድንግል ለምንና። ንሱ ድማ እቲ ኣብ ደብረ ሲና ዝወረደ ናባኺ ዝወረደ እውን ንሱ እዩ። ኦ ብትሕትና እትዛረብ ደብሪ መፍቀሪ ሰብ ዝኾንካ ጎይታ ብዘይምልዋጥ ካባኺ ሰብ ኮነ ስጋ ለበሰ ከማና ዝዛረብ ፍጽም ሰብ ኮነ። እዚ ድማ ብመንፈሳዊ ጥበብ ኣምላኽ ኣብ ልዕሊኣ ሓደረ ፍጽም ሰብ ኮነ። ንኣዳም ከድሕኖ ሓጢኣቱ ክሓድገሉን ብበዝሒ ቁርድኡን ምሕረቱን ናብ ናይ ቀደም ቦትኡ ክመልሶ እዩ። ቅድስት ድንግል ለምንና። ንድንግል ዕብየታ ክንገር ኣይከኣልን እዩ። ምክንያቱ ጎይታ ሓሪጓስ መጺኡ ኣብኣ ሓዲሩ እዩ። ማንም ክቐርቦን ክምርምሮን ዘይክእል እቲ ኣብ ብርሃን ዝሓደረ ኣምላኽ 9 ወርሒ ኣብ ከርሳ ተጸወረ። ነቲ ዘይርአን ዘይምርመርን ማርያም ግን ብድንግልና ወለደቶ። ቅድስት ድንግል ለምንና። እቲ ነቢይ ዳንኤል ዝረአዮ እምኒ ኢድ ከይተንከፎ ካብ ነዊሕ እምባ ዘተፈንቀለ ንሱ ካብ ኣብ ዝወፀ ቃል እዩ። ንሱ መጺኡ ብዘይ ዘርኢ ስባይ ካብ ድንግል ሰብ ኮይኑ ኣድሐነና። ቅድስት ድንግል ለምንና። ንስኺ ንጽሕቲ ጨንፈር ናይ እምነት መቐመጢት ሙሉእ ኢኺ። ኦ ንጽሕቲ ወላዲተ ኣምላኽ ንቅዱሳን ኣቦታትና ቅንዕቲ ሃይማኖት ኢኺ። ብድንግልና ስጋ ነፍስን ሕትምቲ ኢኺ። ቃል ኣብ ኢየሱስ ክርስቶስ ወሊድኽና ንሱ እውን መጺኡ ኣድሐነና። ቅድስት ድንግል ለምንና። ንስኺ ኣዶ ብርሃን ክብርቲ ወላዲተ ጎይታ ኢኺ። ነቲ ዘይርአ ቃል ዝጸርክዮ ንዕኡ ምስ ወለድክ ድማ ብድንግልና ነበርኪ። ብምስጋና ብበረኸት የኽብሩኺ እዮም። ቅድስት ድንግል ለምንና። ብዛዕባ ክብርኺ ክነዘንቱ ዝኽእል ኣየናይ ልሳን እዩ? ኦ ንጽሕቲ ድንግል ኣድኡን ቃል ኣብ ነቲ ክሩበል ዝስከምዎ ንጉስ መንበሩ ዝኾንኪ ኦ ብርኽቲ ብጽእቲ ንብለኪ። ኣብ ኩሉ ውሉድ ወለዶ ስምኪ ንዝክር። ኦ መልክዐኛ ርግቢ ኣደ ጎይታ ኢየሱስ ክርስቶስ ቅድስት ድንግል ለምንና። ዓድን ገረድን ዝኾንኺ ቅድስት ድንግል ማርያም ተሓጐሲ ደስ ይበልኪ። ነቲ ኣብ ሕቑኺ ዘሎ ጎይታ መላእኽቲ የመስግንዎ እዮም። ክሩቤል እውን ብፍርሃት ይሰግድሉ። ሱራፌል ድማ ብዘይ ምቁራጽ ኣኽናፎም ዘርጊሖም እዚ እቲ ናይ ምስጋና ንጉስ እዩ ይብሉ። ንሱ ብበዝሒ ምሕረቱ ኃጢአት ዓለም ክድምስስ መጸ። ቅድስት ድንግል ለምንና። ቅድስት ድንግል ለምንና። ቅድስት ድንግል ለምንና። አሜን አሜን። ኩነና ይገበረና። ዘርአ ዘንጸብጸብ ኣፍስባ መላእክቲ ተኣረመልይ ስብሐት ለእግዚአብሔር። አሜን ሆነና ይግበረልና። አንቀጸ ብርሃን ውዳሴ ወገናይ ደማ አዶናይ ቅድስ ወብጽሕት ስብሕት ወብርህት ክብርት ወልዕልት አንቀጸ ብርሃን ማዕረገ ሕይወት ማድረ መለኮት ቅድስተ ቅዱሳን አንተ ውእቱ ኦ እግዝእትነ ወላዲተ አምላክ ማርያም ድንግል ተሰመይት ስምረተ አብ ወማህደረ ወልድ ወምጽላተ ዘቅዱስ መንፈስ ኦ ብሩክን ኩሉ ፍጥረት አንተ ውእቱ ይእንተ አርያም ዘበሰማያት ዘኮንጀ አርያም በዲበ ምድር ብቻ አስተማስሉ ቅዱሳን ነቢያት ካህናት ወነገሥት ክብር ሎሙ ቅድስተ ቅዱሳን ወውስቴተ ጽላተ ኪዳን ወልድኪ ሳህለ ይክፈለን ሰአሊ ለነ ቅድስት በእንተ ተሰጎት ለወልደ አምላክ እምነች ወብች ቁርባን ኮነ ምድር ለማህደር ውስጥ አርያም ብቻ ወስማ ወልጅ ቁርባን ኮነ ብቻ ወስማ ወልጅ ቁርባን ኮነ አስርት ቀረት ለጽፋ አጻቢ ለግዚያ ኩሉ ፍጥረት ሀደረ ወልደ አምላክ አለች አበ የማኑ ከደች ቅዱስ መንፈስ ዘለች ወሃይሉ ሉል አጽናአች ወይ ስለት ተዘጋጅ አጭከልሃ ወይበል ተማይም ጸዋሃ በስተበ ከመ ይበ መጽሐፍ አፍላገማ ህይወት ዘይወት ምከርስ ወልጅ ሳህለ ይክፈለን ሰአሊ ለነ ቅድስ ቀዲም ዘነውን አበ ይወጣ አንተ ይታሰር ቀረት ለጽፋ አጻቢ ለእግዚአብሔር ወማረን ወልድ ከግዚኖ መድኃኒነ ኢየሱስ ክርስቶስ كما أنت بهاتيتك أو هلته وتبهاتيت ولك كما زنعم ذالبته بسمعت أبدي بمدر زورده أم سمعت
እንዘ አልቦ ዘየአምር ምጽአት ዘእንበለ አቡሁ ወዋቲቱ ረድኤት መንፈሰ ጽድቅ ሀደረ ውስተ ከርሥኪ ወጽጌ ሰዓት አብራት ፍስሑ ሰማያት ወታሐሴት ምድር በልደት ለወሊድ መልአክ ዘነው ፍስሐ ወሐራ ሰማይ ሰብሖ እንዘ ይብሉ ስብሐት ለእግዚአብሔር በሰማያት ወሰላም በምድር ለጓለ እመሕያው ትምሮት ወልድቱ ቤተልሔም አንከሩ እንዘ ይወስኡ ሰብአ ሰገድ በይሁም ኮከበ መጽኦ ብሩቅ ብሔር ከመ ይስግድ ለወልድቸ ወይብነ ይለቱ እድፈሆሙ ዘመሮሙ እንዘራ ቋጥሆሙ እስከ ቤተልሔም ወቆመ መልእክት ጃሃባ አሎች አንተ ምስለ ሕፃንች ወርእዮሙ እሙንቱ መሰገዳን ተፍስሑ አብይ ፍስሐ ወአብይ ወቆሙ ቅድመ ወድቁ ዲበ ምድር ወሰገዱ ሎቱ ወአርሃሙ ዘቁልቲሆሙ ወአብሎቱ ወርቀ ከርቤ ወሲነ ወይብሉ እምኀባነ ረከ ዕጣነ አቅረብነ ለከ እምዚአከ ለክቡር ስምከ አምላክነ በእንተ ኃጢአት ሕዝብከ ከመ ትትወከፍ ሴረቶሙ ወመስዋዕቶሙ ዘመጻእከ ከመ ትስረይ ሎሙ ኃጢአቶሙ ወልድቸ ኀለይ ኩለን ሰዓሊ ለነ ቅድስት አንተ ውእቱ ንጽሕት እምንጹሐን ድንግል ኅሩይ የነበርክ ውስተ ቤተ መቅደስ ከመ ታቦት ዘግብር መጽአ ይነግሥ ርግብ ንጡህ ወልብጥ በዕንቁ ባሕር ዘይሀቱ ዘበሰተ ከመ ነበርክ ውስተ ቤተ መቅደስ ወመላእክት ያምጽኡ ወትረሳይ ከመ ነበርክ አሰርተ ውእቱ ዓመት እንዘ ትሰናዘዝ ኀበ መላእክት ተቅንስተ ሕይወት ውእቱ መብለክነ ህብስተ ሰማያዊ ዳዊት አቦች ዘመረ በመሰቆ ሀሌ በምድር እንዘ ይብል በነፍስ ትንቢት ስሚ ወለቴ ወረኢ ዋጽኑ እዝን ጀርስ ወቤት አቦች እስመ ፍትወ ንጉሥ ስነች እስመ ውእቱ እግዚእየ ወለቱ ሰግድ ወልድቸ ኀለይ ኩለን ሰዓሊ ለነ ቅድስት ገብርኤል መልአክ መላእክት ንጹሐን ዘአልቦ ምስና መላእክት ቀደም ዘይቆም ቅድመ እግዚአ ኩሉ አፍረች ወይብርክ ተፍስሕ እግዚአብሔር ፍለች ብሩክ አንቲ ማር ሰከፍ ወከሰ ኀበ እግዚአ ኩሉ ወነሐው ጸንሰ ወትወልድ ወልደ ወሰምየ ስሙ ኢየሱስ ውእቱ አብይ ወይሰምየ ወልደ እግዚአብሔር ልዑል ወይሁብ እግዚአብሔር አምላክ መንበረ ዳዊት አቡሁ ይነግሥ በቤተ ያዕቆብ ለዓለሙ ዓለም ምህረት መንግሥቱ መንፈስ ቅዱስ ይመጽእ ላለች ኃይል ልዑል ዘለች ዘይትወልድ እምነች ቅዱስ ውእቱ ወይሰምየ ወልደ እግዚአ ኩሉ ተወልደ እምነች ወልድቸ ኀለይ ኩለን ሰዓሊ ለነ ቅድስት አንተ ውእቱ ዘኮንኪ ጽርሐ ቅዱሳት ወመቅደሰ ቅድስተ ቅዱሳን ወመንጠራተ ብርሃን መንዝረ ስብሐት የትርጉም አስተዋስናቸው ቅድስት ማርያም መቅደስ ቅድስተ ቅዱሳን በእንተ ቅዱስ መንፈስ ዘመጽአ ላለች ኃይል ልዑል ጸለለች ወመንጠራተ ብርሃን በእንተ ተሰወረ ቃል አብ ኢየሱስ ክርስቶስ መድኃኒነ ውስተ ከርሥኪ እግዚአ ኩሉ ዘመልእክት የሰብሑ መላእክት ወሊቃነ መላእክት አጋዕዝት ወስልጣናት ወኃያላን መናብርት ወካህናት ተሰብሑ ወለች በዲበ ምድር በውስተ ጐልች ኪሩቤል እለ ብዙኃት አዕይንቲሆሙ ወሱራፌል እለ ስድስቱ ክንፊሆሙ ወደ በነተ ብርሃን በርኩ ሊቃነ መላእክት ወሊቃነ መላእክት ወሰራዊተ መላእክት ወሐራ ሰማይ ቆሙ ቅድመች በፍርሃት ወበረአድ ወበኄ ካልእ ስብሐት ወደሱ ኪሩቤል ወሱራፌል ዘይኮነ እምስብሐቲሆሙ ዘውስተ ሰማያት ወእምስብሐቲሆሙ ዘተከሰቱ በርእዩ ጊዜኦም ዘአስተጋብአ ኩሉ ፍጥረት እንዘ ይነብር ውስተ ሕፃኖች ወይስለ ኩሉ ፍጥረት ይጠብሑ ኀሊበ ከመ ሕፃናት ተስውኦ ውስተ አርያም ወበኄ ይረከብዎ ምስለ አቡሁ መንፈስ ቅዱስ ከመ ትካተቱ በርእዩ ትሕትናሁ ለእግዚኦሙ አልዓሉ አዕይንቲሆሙ ላዕለ ውስተ አርያም ሰፍሑ ክንፊሆሙ ወሰብሑ ለእግዚኦሙ እንዘ ይብሉ ስብሐት ለከ እግዚእ ኩሉ በሰማያት ወአድኅ ርእይኪ በውስተ በአቲ ለኪ ለባሕቲቱ ለሕፃንኪ ወይቤሉ ሰላም በዲበ ምድር ውስተ በርእዩ እንዘ ይለብስ ሥጋ ዚአነ ዘነሣ እምነት ተግር እንዘ ይብል ጓለ እመሕያው ስምሮ ዳዊት ነቢይ ተነበየ በመንበር እንዘ ይብል እምስናት ሀወፀ እግዚአ ኩሉ ምድረ ጽርሐ መውረሱ ወርእየ ኩሉ ለጭበ ጓለ እመሕያው ፎተወ ንጉሥ ነች ወይቤ ዛቲ ይእቲ መራኪ ለዓለም ዘያሐድር እስመ ኀሪክዋ ወልድቸ ኀለይ ኩለን ሰዓሊ ለነ ቅድስት አሰማስልናች የቅድስት ወውፅእት ስብሕት ወርድእት ክብርት ወልዕልት ወሰብ ዘወርቅ ዘውሲታ ህብስተ ሕይወት ወረደ እምሰማያት ወሀበ ሕይወት ለኩሉ ዘየአምን ኪያሁ ይበልዕ እምኔሁ በአሚን ወመንፈስ ቅዱስ ምስለ እለ በየማን ወልድቸ ኀለይ ኩለን ሰዓሊ ለነ ቅድስት አንተ ውእቱ ተቋም ዘወርቅ ዘይገብራ ኢደከይነ ይሃትዋ ውስተ ማቱታ አላ ብሬ አብ ብርሃን ዘብርሃን መጽዋዕች ወነበረ መልትች ወአብርሃም መለኮት ውስተ ኩሉ አጽናፈ ዓለም ተደለ ጽልመተ እምለአለ ሰብ አድኀነን በቃሉ እመሕያው እንዘ ይብል አነ ውእቱ ብርሃኑ ለዓለም እመኑ በብርሃኑ ወአንስስኡ እንዘ በክሙ ብርሃን ወልድቸ ኀለይ ኩለን ሰዓሊ ለነ ቅድስት እግዚአ ኩሉ ዘእምግዚአ ኩሉ ብርሃን ዘእምብርሃን እግዚአ ዘበአብ ዘእግዚአ ኩሉ ዘበአብ ዘተወልደ ወአኮ ዘተገብረ ህቡር ህላዌሁ ምስለ አቡሁ ዘወት ኩሉ ኮነ ዘበሰማይኑ ወዘበምድሪ ዘእንቲአነ ለሰብ ወበእንተ መድኃኒትነ ወረደ ወተሰገወት ሰብአ ማርያም ቅድስት ድንግል ወበምጽአቱ አብርሄ ለዓለነ ወዘነወነ ስብስተ ዋስብተ አቅረበነ ሀበ አቡሁ ወወሀበነ ፍኖተ ሕይወት ወወሀበነ ሕይወተ ዘለዓለም በአሚነ ዚአሁ ኢሳይያስ ነቢይ እምትእዛዝ ለኢየሱስ አንከረ በትንቢት ወይቤ ብርሃን ትእዛዝከ በዲበ ምድር ዘካርያስ ካህን አረጋዊ ጻድቅ ወንጡህ ዘይገብር ትእዛዞ ለእግዚእ ኩሉ አንከረ ወተደመ ክሰተ አፍሁ ወይቤ ሳርወ ምሩስ ለአምላክነ ዘሐወፀነ ማርያም ከመ ያርዮሙ ብርሃኑ ለእለ ይነብሩ ውስተ ጽልመተ ወጽላቱ ሞት ነግሥት ሰላም ከመ ይምሃረነ ወልድቸ ኀለይ ኩለን ሰዓሊ ለነ ቅድስት ናስተማስለች ኦ ግዝእትነ በማኅፀን ዘወርቅ ዘውስተ እደዊሆሙ ለሊቃነ ካህናት ሰማያውያን እለ ይከውኑ ጸሎተ ኩሎም ቅዱሳን ማሕያምናን እምዲበ ምድር በውስተ ማዕፀንቶሙ ከማሁ በስእለት ትምህርት ያድርጉ ስእለቱን መልጭ ጓለ እመሕያው ውስተ ማኅደረ ስሉስ ቅዱስ አብ ወወልድ ወመንፈስ ቅዱስ ወታስተስርየ ኃጢአተ ሕዝብኪ ተወሃም አብ ወወልድ ወመንፈስ ቅዱስ ከመ ትኩኒ ተንከተመ ለወልደ ሰብ ለሕይወተ ዘለዓለም ለኪ ይደሉ ከመ ትኩኒ መድኃኒቶሙ ለማሕያምናን ሕዝብኪ ኦ መድኃኒተ ኩሉ ዓለም ወልድቸ ኀለይ ኩለን ሰዓሊ ለነ ቅድስት አንተ ውእቱ ዕፀ ቡሩክ ዕፀ ሕይወት ዕፀ መድኃኒት ህየ እንተ ዕፀ ሕይወት ዘውስተ ገነት ዘኮንች ዕፀ ሕይወት በዲበ ምድር ውስተ ገነት ሕይወት ውእቱ ወዘበላ እምኔ ሕይወተ ዘለዓለም ያሐይጽ ሥጋ አስተርአየ እምነች የሰናይ መዓዛ እምእዝ ሀበ እለ ይአምሮ ውስተ ኩሉ አጽናፈ ዓለም ዘበእንቲአሁ ተነበየ ዳዊት በመዝሙር እንዘ ይብል ከርቤ ወሚአ ወሰሊጥ ወእብነ አርባ ስድስት ሰሎሞን አቦች ተነበየ ወይቤ ጼና አንፍቲከ መጼናትይን ገነት እጽግህት የመርአት ገነት አዘቅቱ ፍናወ ዚአከ ገነት ምስለ ፍሬ አቋም ስለ ናሩዶስ ናርዶስ መታት
وقناني مسلم كل لبانس كرو وعلم مسلم كل مقدمة فتاة أجنت أذكر ما هو زيوت لبانس ولي تالك فلان سعالي لأن كدس بترى أرون أنت سرت أنا تكرو تكوا ما يبي مقدمة ورثيات تلك أنا كما أنت نبي كنت مقدمة قدسنا هو بنته هو لكن بيت مقدمة كرو وعيش ساو سرت أنا كفري وزب أمان قدينا ومرهانين إيسوس كريستوس هو قدس زين بلا ركابي ركب ولا بكم يلا ملاك ويبرك من فاس قدس يمثل عليك وهاي بيقول يسلك ولي سعالي فلان سعالي لأن كدس لتشي دول لا قبر تجي ولا ما تجي تسير ذن هذا ولا تجي إلا عمله بس ما ولا تجي أم تتقى أم هذا في السافر ترى بتجي ما رأي أب أمشي بيت إلا وده هذا يعني يوم ترى إلا ستة كل يوم اللي تقدرون قدام وبرين بارات مثل مسكل كم يدهان الأساس يوت ملكوت ولا تجي عند السكون جماعة فرد الملكوت ويا جسات ملكوت الأساس ويا أجن ولا ملكوت تمثل كتب أقدر يا مسوي الأساس كما هو يا ويا كبير يا لازم كل أساس في أنت بأمان زكوانك مقولة مرة كريستيان وبيج قربان كون مثل ما هذا روس أيام بتسجوت ولا أملاك نجوا من ساعتين ساعتين هو تبغى تمرين اللي عملوا وتروتا ساعات لنا بقدينا مرهانين أي يسوع كريستوس يا أثناء أن برتاد حمارات مستعمين زي أهو تب من فاس كلش تقول سالوا مرات إسرائيل كانوا بزام رسول الله لك أول عيد تبي كله أكو يفكر لعاب وول من فاس كلش يزنوا وذل فن والعالم عالم آمين ولك سالي كلن ساعات لنا قدس فأنت تسقط له ولا أملاك من يجوا قربان كون مثل هذا الوساري عم بيجوا بزول اللي قربان كون واللي تشارك كلن ساعات لنا قدس واللي تشارك كلن ساعات لنا قدس واللي تشارك كلن ساعات لنا قدس يودسوا ملاك لمريم بوستو ساكن من طلعت ويلا مريم هداتي تأوي بلا ملاك لمريم توقف في ركالها بتي مسؤول حسن ذاتي هدر حوزن لها هدرك من مسكين سمعت ورد عليها فتوس نبي عاوت ولا منها وصار سورات كنا قبيل ملاك مع الزعير هذا هذا قبيل عن سمان هذا صابر إنجيل تفضل بدس يوسف زنبي تداوي ويسمع لي دنقل مريم بعمل أكابيها وبرت فسفت الأم تتلقى زعير فلك بروك عن تيمات وريا دنقل اسم كارو هالليل وتبي يكون كم زن عن قام هاج عمرو ويبرا ملاك تبري مريم اسمه ركبت وقصة زعير والناس أساس والولد السمي اسمه يسوع وأبو أبي والسمي ولد زعير لولو يبقى زعير أملاك من ورد داويت أبوه إنك داويت يقول على وعلو نقصو سبيلو مرام ملاك فني يكونون زي عمرو بس فني يكونون أو سام ملاك ويبرا نفسك زعير قدوس يمثل عليك وهاي دول يسأل ليش زين سؤال نجى قدوس وأتو يسمى ولد زعير لولو ونهو يسأل إن أنت ما أدري إذا تنسى وركض ولا كجار ساعة والناس هذا زنت ورا هذا أنت يبرا مكان اسمه على ونجر يسأل لك زعير تبيلو مرام ملاك نيجي عمود لك يقول نيجي عمود يقول نيجي يبرا ملاك سلام بيجي يبلا قبل سلام بيجي مريم دنقل سلام بيجي ولا تعمل سلام بيجي مريم كل سلام بيجي مريم سلام بيجي مريم سلام بيجي مريم فس سلام بيجي مريم سلام بيجي مريم بريك سلام بيجي ما هيدر ملك سلام بيجي دفتر فس سلام بيجي تمرك سلام بيجي وأما كل سلام بيجي قدس مريم سلام بيجي سلام أو سلام بيجي قدس كلام هذا سلام بيجي عبد الرحيم وهارك وين مدرسة ساعات بالباسبور سو هو سلام بيجي كنا فرق ببرزق سلام بيجي وقاوت يعني محمد مريم ورك مريم فرق سلام بيجي هذا مزرعة وأم الأبراهيم سلام لك تبرئ امتحان وتللي معروف سلام لك مريم هريت وكل سلام لك عائلين هاو بدينا من هاني يسوع كريستوس كما يدنا نعمي مسوى هذا أبو سنة أوتي كل سنة عام يقوم أبقى بيان وأتعرف تقوم يقوم من بيان أنا سمعت بيان سمعت ومسلو كلهم كل سنة وسمعت لنا والعالم آمين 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 زي أنا قبلنا لما قبلنا لتنزل بأفه تقوها مرات والأربعة آمين أو نذر السنة قدسنا كتنزع من قستكوي كل فقادي كبتنا بالسماء كما هو مدرسي ساين نزل لبسنا بني تقولنا أبسنا وجاينا كم أدينا نهدي لذا أبسنا طبعا يوسف مسؤول الله رنا النوال عن كل كويس مزاكي تمام سهل وسهل الله ولا آمين سلام وسلام الملاك وقلت يا مرام سلام لك دنقل هرنا ودنقل وسقات مجزي أبي استبع وسلام لك بروك أنتي وأنا سوف كرسي تفسي في السيد ومرام لتتقى أبي سال وسلم مرتب أنت أنا وفر ولد يسوع كريستوس كما يسري لنا هتاوينا آمين مزمور 23 تحس كن بأتوا الشنبار بسم الله نفس كرس مزمور داويت مزمور 23 እግዚአብሔር ጓሳ እዩ ዝሳነኒ የለን ኣብ ዝለምለመ ሰውሒ ይሕድረኒ ናብ ማይ ዕረፍቲ ይመርሓኒ ንነፍሰይ መለሳ ስለ ስሙ መንገዲ ጽድቂ መርሓኒ بمأخذ سلالة موتو كنت خد كل استخام سايها منو تخفو هاي فرحان يه بدرخال مركستان ساتن يسنعني أبكرني مع الدادة خلي أبكر مسألتين رسي بزيت غبا خاص سواي ملي فتي صارله حياولنت كم حرت كم كل زمن هو تيك خدلاني ما بيت إجابير زي العالم كنبريه آمين
مزمور داوود مزمور 51 حاجاتك كحدقلك زكبر صلوت أو قيتها كم متن حياونت كم حرني كم بزعم عرضك متحر لا في دبزس كبد لي فسيم كحسبني كم حاجاتي ونسيني أنا متحر لا في فلت الله حاجاتي كل شعب كرمي يومه بنجر كاك تصدق فرد خاون سكت كون أنا نع خاطر حبدلكو عبكرمي خاون كبركون وبعمل تتنسكون يجمع بحاجات ولدتني إنه هاك فتخاذي رئيس ورتبك كافلت كاني بسمع عزال زكاني كنا سهل ما يحسبني كابرش كاف سعودية دستان حقو سري سمع عني السبر كايمات